2 ໂມງກວ່າໆ ກະພາໄປບວດ. ພະພີ່ລ້ຽງກະຕຽມໂຕໄປ, ອົງໃດຊິໄປກະຕຽມໂຕບອກກັນໄວ້. ມື້ອື່ນບວດພິກສຸໜຶ່ງຮູບ ເອົາຜູ້ດຽວໂລດ. ແລ້ວໃຜເປັນເຈົ້າພາບຮ່ວມກໍເປັນມາ. ເຮັດຫຼາຍຢ່າງ ເທິງຖະໜົນຫົນທາງ ເທິງຊິປູກຕົ້ນໄມ້ ປັບປຸງດິນ ເຮັດກຸຕິວິຫານຕ່າງໆ ເພື່ອເປັນທີ່ຮອງຮັບໝູ່ພິກສຸສົງເຂົ້າມາເລື້ອຍໆຢູ່. ເຮັດຫຼາຍຢ່າງ ໂຮງທານ ເຮັດເບິດຊຸຢ່າງມາໂລດ ຫາງນີ້ ຫົນທາງເດ້. ອັນນັ້ນ ອີ່ຫຍັງກະຊ່າງທີ່ເຮົາເຮັດໄວ້ແລ້ວ ລ້ວນແລ້ວແຕ່ເປັນຂອງເຮົາລ້ວນໆ. ທີ່ເພິ່ນວ່າທຳກຳໃດໄວ້ ໄມ່ວ່າບຸນຫຼືບາບ ຈະຕ້ອງເປັນຜູ້ຮັບຜົນຂອງກຳນັ້ນໆສືບໄປ. ໃຫ້ຮູ້ໄວ້ເລີຍວ່າ ໄມ່ມີໃຄທຳຮ້າຍເຮົາໄດ້ມາກເທົ່າກັບຕົວເຮົາເອງ, ໄມ່ມີໃຄທຳດີໃຫ້ກັບເຮົາໄດ້ມາກເທົ່າກັບຕົວເຮົາເອງເໝືອນກັນ. ທຸກສິ່ງທຸກຢ່າງຂຶ້ນຢູ່ກັບຕົວເອງເດີນະ. ຈຶ່ງບອກວ່າຫຼາຍໆຢ່າງທີ່ ຖ້າເຮົາບໍ່ປະສົບພົບເຈີດ້ວຍຕົນເອງ ເຮົາກໍບໍ່ຄ່ອຍເຊື່ອ. ແຕ່ວ່າຢ່າໃຫ້ມັນເຊື່ອຕອນທີ່ສາຍໄປແລ້ວ, ເໝືອນກັບຄົນເຮົາຄິດໄດ້ເມື່ອສາຍໄປແລ້ວ. ໂດຍສະເພາະເລື່ອງຮ້າຍໆ ເລື່ອງອຸບັດຕິເຫດພິການ ເລື່ອງຊົກ ເລື່ອງຂ້າ ເລື່ອງຕີກັນ ເລື່ອງທຳລາຍກັນ ເລື່ອງຕ່າງໆທີ່ເຮັດໃຫ້ຕົວເອງຊິບຫາຍນະ. ຄົນບໍ່ມີສັດຈະ ເຮັດຫຍັງບໍ່ສຳເລັດຈັ່ງຊີ້ ຄືຄົນບໍ່ມີຄວາມຈິງ. ຄຳວ່າສັດຈະນີ້ບໍ່ແມ່ນແຄ່ວ່າຮັບປາກ, ບໍ່ແມ່ນແຄ່ວ່າການຮັບປາກກັບບຸກຄົນຜູ້ໃດຜູ້ໜຶ່ງໄວ້ແລ້ວເຮັດບໍ່ໄດ້, ບໍ່ແມ່ນແຄ່ນັ້ນເດ້. ຄົນບໍ່ມີສັດຈະນີ້ຄືຄົນບໍ່ເຂົ້າເຖິງຄວາມຈິງຂອງຊີວິດ. ຄົນບໍ່ເຂົ້າເຖິງຄວາມຈິງມັກຈະໂກຫົກ ເພື່ອໃຫ້ໄດ້ມາສິ່ງທີ່ຕົວເອງປາດຖະໜາ. ຫວັງພຽງແຄ່ສະໜອງຕັນຫາຕົວເອງເທົ່ານັ້ນກໍພໍ. ບໍ່ໄດ້ອ່ານເກມໄກ, ບໍ່ໄດ້ອ່ານກວ້າງໆ, ບໍ່ໄດ້ອ່ານໄກໆ, ບໍ່ມີຍານທັດສະນະຄະຕິອັນເປັນອຸດົມຄະຕິຊີ້ນາ. ຄືຄຳວ່າສັດຈະນີ້ ໜຶ່ງ ສັດໂລກເປັນໄປຕາມກຳ, ກູກະທຳສິ່ງນີ້ໄວ້ ກູກໍຕ້ອງໄດ້ຮັບສິ່ງນີ້ ຈັ່ງຊີ້ນະ. ໃຜທຳບຸນໄວ້ກໍຕ້ອງໄດ້ຮັບສ່ວນແຫ່ງບຸນ, ໃຜທຳບາບກໍໄດ້ຮັບສ່ວນແຫ່ງບາບ. ນີ້ຄືສັດຈະ, ສັດໂລກເປັນໄປຕາມກຳ. ທຸກສິ່ງທຸກຢ່າງລ້ວນແລ້ວແຕ່ຫາຄວາມຈີລັງຢັ້ງຢືນບໍ່ໄດ້, ລ້ວນແລ້ວແຕ່ສູ່ຄວາມແຕກດັບ ຄືອະນິດຈັງອະນັດຕາ. ນີ້ຄືສັດຈະ. ກະທຳສິ່ງໃດໄວ້ ຍ່ອມໄດ້ຮັບຜົນຂອງສິ່ງນັ້ນໆທີ່ຕົວເອງກະທຳ. ນີ້ກໍຄືສັດຈະ. ບໍ່ແມ່ນແຄ່ເລື່ອງໄປຮັບປາກເລັກໆນ້ອຍໆ ຢ່າງໃດຢ່າງໜຶ່ງແລ້ວກະທຳໄມ່ໄດ້, ບໍ່ແມ່ນແຄ່ນັ້ນ. ນັ້ນກໍເປັນບໍລິວານອັນໜຶ່ງຂອງຄຳວ່າສັດຈະ ຄືຄວາມຈິງ. ສັດຈະທຳຄືຄວາມຈິງນັ້ນແຫຼະ. ຄົນສ່ວນມາກ ຖ້າເຮົາເຕືອນແລ້ວ ບໍ່ຄ່ອຍເຊື່ອຟັງ, ແຕ່ວ່າເມື່ອຊິບຫາຍໄປແລ້ວ ນີ້ແຫຼະ ຈຶ່ງບອກວ່າຄົນເຮົາມັນຄິດໄດ້ ເມື່ອຊິບຫາຍເສຍແລ້ວ, ເມື່ອເສື່ອມເສຍແລ້ວ, ເມື່ອໝົດຕົວເສຍແລ້ວ ຫຼືວ່າພິການໄປແລ້ວ ເປັນຈັ່ງຊັ້ນ. ໂອ້ຍ ໃຄກູເຊື່ອເພິ່ນຊະເດ້ ຈັ່ງຊັ້ນເດ້. ນັ້ນແຫຼະວ່າມັນຄິດໄດ້ເມື່ອສາຍໄປແລ້ວ. ແລ້ວກໍເລື່ອງສັດຈະນີ້ບໍ່ແມ່ນແຄ່ເລື່ອງທີ່ມາເອົາແຄ່ຊາດນີ້ເດ້. ຕາບໃດທີ່ເຮົາຍັງບໍ່ພົ້ນ ຄວາມຈິງທັງຫຼາຍກໍຕ້ອງເປັນໄປໃນພາຍພາກໜ້າ ໃນອະນາຄົດຕະຊາດໄກອອກໄປອີກນະ. ນັ້ນແຫຼະ ຈຶ່ງບອກວ່າບໍ່ມີຜູ້ໃດທຳລາຍເຮົາໄດ້ມາກເທົ່າກັບໂຕເຮົາເອງ ແລ້ວກໍບໍ່ມີຜູ້ໃດສົ່ງເສີມສະໜັບສະໜູນໃຫ້ເຮົາສົມປາດຖະໜາໄດ້ເທົ່າກັບຕົວເຮົາເອງເໝືອນກັນ. ດີແລະຊົ່ວຕົວທຳເອງທັງນັ້ນ ຊິໄປໂທດໃຜນະ. ບອກວ່າເຮົາເຮັດປັດຈຸບັນໃຫ້ດີທີ່ສຸດເຖາະນະ. ເຮົາພະຍາຍາມວາງຄວາມເຫັນແກ່ຕົວອອກ. ຄຳວ່າເຫັນແກ່ຕົວບໍ່ແມ່ນແຄ່ວ່າຢ້ານແຕ່ເຈົ້າຂອງບໍ່ໄດ້ວັດຖຸສິ່ງຂອງເດ້, ແມ້ກະທັ່ງຄວາມຄິດເຫັນ ທີ່ຕົວເອງຍຶດໝັ້ນຖືໝັ້ນວ່າ ເຮົາຖືກແຕ່ພຽງຜູ້ດຽວ, ຕ້ອງເປັນຢ່າງນີ້ເທົ່ານັ້ນ, ຢ່າງອື່ນໄມ່ຈິງ. ຄວາມຄິດຂອງຜູ້ອື່ນບໍ່ດີ, ບໍ່ຖືກ, ແລ້ວກໍໄປຢືນຢັນຕັດສິນເຂົາວ່າຕົວເອງ, ເຂົາ, ຄົນອື່ນຜິດ, ເຮົາຖືກ. ໂອ້ ແມ່ນທຳມະດາເດ້ ເຂົາວ່າເຫັນແກ່ຕົວ, ເຫັນແກ່ຕົວນີ້ ບໍ່ແມ່ນແຄ່ເລື່ອງຢູ່ນຳກັນແລ້ວເອົາປຽບກັນ, ມັນຍິ່ງກວ່ານັ້ນອີກ. ວາງຄວາມຄິດເຫັນສ່ວນຕົວ. ຄົນເຮົາມັນເປັນທຸກ ເພາະວ່າມັນເຊື່ອເຈົ້າຂອງ, ເຊື່ອຄວາມຄິດເຈົ້າຂອງ, ມັນບໍ່ເຊື່ອຄວາມຈິງ, ມັນເຊື່ອຄວາມຄິດເຫັນເຈົ້າຂອງນັ້ນແຫຼະ, ແມ່ນບໍ່ລະບາດນີ້? ພະພຸດທະເຈົ້າເຮົາເພິ່ນໃຫ້ວາງຄວາມເຫັນ, ເພິ່ນໃຫ້ວາງຄວາມຄິດ, ເພິ່ນບໍ່ໃຫ້ເຊື່ອຄວາມຄິດຕ່າງໆນານາສາລະພັດ, ແຕ່ວ່າເພິ່ນໃຫ້ເຫັນຕາມຄວາມເປັນຈິງ ແລ້ວກໍວາງຄວາມເຫັນວ່າສິ່ງນັ້ນຈິງ, ສິ່ງນີ້ໄມ່ຈິງ. ເພິ່ນບໍ່ໃຫ້ຢືນຢັນຕັດສິນໃດໆທັງສິ້ນ. ເພາະຊັ້ນມັນຊິທຳວ່າ ຄຳວ່າ ເມື່ອໃດທີ່ທ່ານວາງຈິດໃຫ້ເປັນກາງ ເມື່ອນັ້ນທ່ານຈະພົ້ນຈາກທຸກທັງປວງ. ຄຳວ່າກາງນີ້ບໍ່ມີຄຳວ່າ ບໍ່ມີໄປຕັດສິນວ່າຜິດຫຼືຖືກ, ບໍ່ມີໄປວ່າບຸກຄົນຜູ້ໃດເລີຍ. ມັນຈຶ່ງຈະເປັນກາງເດ້. ກາງນີ້ບໍ່ມີຜິດ ບໍ່ມີຖືກພ້ອມ. ກາງຄືບໍ່ສະແດງຄວາມເຫັນຫຍັງໃດໆທັງສິ້ນ, ມີແຕ່ຮູ້ຢູ່ຊື່ໆ. ນັ້ນແຫຼະ ຄຳວ່າ ເມື່ອໃດທີ່ທ່ານວາງຈິດໃຫ້ເປັນກາງ ເມື່ອນັ້ນທ່ານຈະພົ້ນຈາກທຸກທັງປວງ. ແຕ່ນີ້ມັນບໍ່ວາງຕິ, ມັນໄປຕັດສິນອັນນັ້ນຜິດ ອັນນີ້ຖືກ ມັນຕິ. ນັ້ນແຫຼະ ໂອ້ ມັນບໍ່ທຳມະດາເດ້. ຕ້ອງປ່ອຍອອກໃຫ້ເບິດເລີຍໃນຄວາມຄິດຕ່າງໆ, ປ່ອຍອອກໃຫ້ເບິດໃນຄວາມເຫັນຕ່າງໆ. ນັ້ນແຫຼະ ເພາະວ່າເຮົາເຊື່ອຄວາມຄິດເຈົ້າຂອງເນາະ, ເຮົາຈຶ່ງວຽນວ່າຍຕາຍເກີດຢູ່ນີ້. ມັນກັບການລົງທຶນອັນໃດອັນໜຶ່ງຫັ້ນແຫຼະ, ຄິດເອົາແຕ່ວ່າເຈົ້າຂອງຊິໄດ້ໂດຍຝ່າຍດຽວ, ມີແຕ່ອ່ານໃສ່ແຕ່ກຳໄລຢ່າງດຽວເດ້. ບໍ່ລອບຄອບ ນັ້ນແຫຼະ. ຖ້າໝູ່ມາເຕືອນນີ້ ໂອ້ຍ ໂລດແລ້ວ ເອົາຄວາມເຫັນເຈົ້າຂອງຂຶ້ນມາສະແດງໃສ່ກັນໂລດບາດນີ້. ບາດຜິດພາດມາແລ້ວບາດນີ້ ປາກກໍບໍ່ໄດ້. ນັ້ນແຫຼະ ຂະໜາດນັ້ນເດ້. ໂອ້ຍ ໃຄກູເຊື່ອມຶງຊະ ວ່າເດ້. ຈັ່ງຊັ້ນແຫຼະ ຈຶ່ງບອກວ່າ ຖ້າຈະ ຢ່າຄິດໄດ້ເມື່ອສາຍໄປແລ້ວ. ຖ້າເວົ້າເລື່ອງຂອງໂລກກໍມີເຫດຜົນຕະຫຼອດ, ແຕ່ວ່າຖ້າເວົ້າເລື່ອງຂອງເໜືອທຳ ເໜືອສິ່ງທັງປວງ ໄມ່ມີເຫດ, ຢຸດເຫດໄຮ້ຜົນ, ຢຸດຄິດ. ຖ້າຢຸດຄິດແລ້ວກໍໄຮ້ຈິດວິນຍານ, ຢຸດຄິດ, ຄິດຫຍັງ, ຄິດຜິດ ຄິດຖືກ ບໍ່ມີ, ໄຮ້ບຸນໄຮ້ບາບ, ບໍ່ມີໃດໆທັງສິ້ນ, ບໍ່ມີໂຕຮອງຮັບຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈ. ເພາະວ່າມັນໄປຕັດສິນຜິດຖືກນັ້ນແຫຼະ, ມັນຈຶ່ງມີອາລົມຕ່າງໆເກີດຂຶ້ນ ປະຫັດປະຫານກັນ. ທິດຖຸປາທານ ໝາຍເຖິງວ່າເອົາຄວາມເຫັນຂອງຕົນເອງນັ້ນແຫຼະເປັນໃຫຍ່, ເອົາຄວາມຄິດເຈົ້າຂອງເປັນໃຫຍ່ຄົນ. ນີ້ແຫຼະຄຳວ່າເຫັນແກ່ຕົວ, ກໍຄືເອົາຄວາມເຫັນຂອງຕົວເອງນະຂຶ້ນສະແດງເປັນໃຫຍ່. ອັນໜຶ່ງນີ້ ເລິກກວ່າເຫັນແກ່ຕົວໂດຍເອົາປຽບກັນເດ້. ປັນຂອງບໍ່ທໍ່ກັນຈັ່ງຊີ້, ປັນໃຫ້ພີ່ນ້ອງເຈົ້າຂອງຫຼາຍກວ່າຈັ່ງຊີ້ ເອີ້ນວ່າເຫັນແກ່ຕົວ. ຫຼືເອົາປຽບໝູ່ ກິນແຮງໝູ່ ເອີ້ນວ່າເຫັນແກ່ຕົວ. ນີ້ມັນແຄ່ສາຂາມັນຊື່ໆເດ້ນີ້, ແຍກຍ່ອຍມັນຊື່ໆເດ້ນີ້. ເຫັນແກ່ຕົວຈິງໆ ຄືເອົາຄວາມເຫັນຂອງຕົວເອງເປັນໃຫຍ່, ລຽກທິດຖຸປາທານ. ຈາກສິ່ງທີ່ໄດ້ຍິນໄດ້ຟັງໄດ້ຮູ້ໄດ້ເຫັນ ລຽກວ່າສີລະພົດຕຸປາທານ. ເພາະມີເຫດມາຈາກກາມຸປາທານ, ຄວາມພໍໃຈໃນຮູບ ໃນລົດ ໃນກິ່ນ ໃນສຽງ ຍຶດໄວ້ ແລ້ວສະແດງອຸປາທານທີ່ຕົວເອງຍຶດໝັ້ນຖືໝັ້ນມາດ້ວຍອັດຕະວາທຸປາທານ. ອັດຕະຄືຄວາມຮູ້ສຶກຂອງເຈົ້າຂອງເອງ, ນັ້ນແຫຼະຕົວຕົນ. ວາທຸ ສະແດງອອກທາງວາຈາ, ປາທານໃນສິ່ງທີ່ຕົວເອງຍຶດໝັ້ນຖືໝັ້ນ. ສີ່ຢ່າງຄືກ້ອນດຽວກັນເດີ້, ບໍ່ໄດ້ແຍກຈັກເມັດເດ້ນີ້, ແຕ່ວ່າມັນເລວ ມັນເນື່ອງກັນຢູ່. ມັນມື ນີ້ມື ຫ້ານິ້ວ ຖ້າກຳເຂົ້າກັນເປັນກຳປັ້ນ. ຕອນນີ້ເຮົາເຮັດກຳປັ້ນເປັນມື ຫຼືເຮົາເຮັດມືເປັນກຳປັ້ນ ຢາກວ່າລະ ຈັ່ງຊັ້ນແຫຼະ. ຄຳວ່າອຸປາທານສີ່ ມັນກໍກ້ອນດຽວກັນ ຢາກວ່ານີ້. ຖ້າເຮັດຈັ່ງຊີ້ນີ້ ເອົາມືນີ້ມີຈັກນິ້ວ ວ່າເດ້ເນາະ, ມີຫ້ານິ້ວ. ຖ້າກຳເຂົ້າເດ້ ບໍ່ແມ່ນມືເດ້ ບັດກຳປັ້ນ. ເຮົາກຳລັງທຳກຳປັ້ນເປັນມື ຫຼືເຮົາທຳມືເປັນກຳປັ້ນ ຢາກວ່າລະ. ວິທີວາງບໍ່ຍາກເດ້ ພະຍາຄອນ. ເຈົ້າບໍ່ຕ້ອງຮູ້ຫຍັງຈັກຢ່າງກໍໄດ້ລະ, ເຈົ້າບໍ່ຕ້ອງໄປສະແດງຄວາມເຫັນຫຍັງ ຢາກວ່າລະ. ມັນກໍແລ້ວລະເດ້ລະ ຈະໄປຖຽງຫຍັງ? ເໝືອນໄກ່ກັບໄຂ່ ອະໄລເກີດກ່ອນກັນນັ້ນແຫຼະເນາະ. ອັນໃດທີ່ມັນເປັນປະໂຫຍດ ກໍເອົາຕົວນັ້ນແຫຼະ ບໍ່ຈຳເປັນຕ້ອງໄປຖຽງເພື່ອຊິເອົາຊະນະກັນວ່າໄກ່ເກີດກ່ອນ. ຖ້າບໍ່ມີໄກ່ກໍບໍ່ມີໄຂ່ ຖ້າບໍ່ມີໄຂ່ກໍໄກ່ຈະອອກມາຈາກໃສ? ກໍມັນອອກມາຈາກໄຂ່ເນາະ. ອັນໃດທີ່ມັນເປັນປະໂຫຍດ ຜ່ານພົ້ນໄປໄດ້ ເອົາອັນນັ້ນຕົວະ. ເຂົ້າໃຈບໍ່ລະ? ເຂົ້າໃຈບໍ່ນີ້? ເຮົາກຳລັງທຳກຳປັ້ນເປັນມື ຫຼືເຮົາກຳລັງທຳມືເປັນກຳປັ້ນ? ແລ້ວພວກເຈົ້າຊິໄປຢືນຢັນຕັດສິນອີ່ຫຍັງ? ເຈົ້າກໍເຫັນຢູ່ຊື່ໆໂລດ ເປັນຫຍັງ? ເຮົາບໍ່ໃຫ້ຄ່າໄວ້ຄວາມໝາຍ ບໍ່ມີກຳປັ້ນ ບໍ່ມີມື ບໍ່ໃຫ້ຄ່າ ບໍ່ໃຫ້ຄວາມໝາຍ ບໍ່ສະແດງຄວາມເຫັນ ໄມ່ມີຍິງ ໄມ່ມີຊາຍ ບໍ່ມີສັດ ບໍ່ມີຄົນ ໄມ່ມີຜິດ ໄມ່ມີຖືກ ນະ ຢູ່ນີ້ໜຶ່ງເດ້ລະ. ນັ້ນແຫຼະ ນີ້ຄືການສະຫຼຸບຊື່ໆເດ້ ແຕ່ເອົາຄວາມຈິງເດ້. ອັນນີ້ຄືປັນຍາສັງຂານ ສັງຂານແຫ່ງປັນຍາ ເຂົ້າໃຈບໍ່ນີ້? ມັນບໍ່ທຳມະດາເດ້ ມັນແຫຼມຄົມຄືຫຍັງເດ້ ກູຮູ້ຈັກເບິດ. ນີ້ເປັນປັນຍາຂອງສັງຂານ ເຂົ້າໃຈວ່າຄຳວ່າປັນຍາຂອງສັງຂານ ນີ້ແຫຼະ ອະວິຊາ ມັນເຂົ້າໃຈວ່າຕົວເອງຮູ້ ຕ້ອງຢ່າງນີ້ ຢ່າງນີ້ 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 ຢ່າງນີ້. ນີ້ແຫຼະ ຍອດຂອງວິຊາຄືອະວິຊາ. ຍອດຂອງອະວິຊາກໍຄືເຂົ້າໃຈວ່າຕົວເອງຮູ້ນັ້ນແຫຼະ ແຕ່ບໍ່ລະບັດ ວ່າຊັ້ນຊິວ່າລະຮູ້ມັ້ງ ວ່າຊັ້ນຊິເພິ່ນຊິເອົາຄຳວ່າອະສັງຂະຕະທຳມັ້ງ. ອະແປວ່າໄມ່ ສັງຂານແປວ່າຄວາມຄິດ ທຳຄືຫຍັງ? ສິ່ງທັງຫຼາຍທັງປວງນະ ບໍ່ສົມຄວນຊິເຂົ້າໄປຄິດນຶກກັບສິ່ງທັງຫຼາຍທັງປວງເຫຼົ່ານັ້ນເລີຍ. ແລ້ວກໍມັນກໍເປັນສັບເພທຳມານາລັງອະພິນິເວສາຍະ. ສິ່ງທັງຫຼາຍທັງປວງບໍ່ຄວນເຂົ້າໄປຍຶດແນ່. ຖ້າບໍ່ຍຶດກໍຕ້ອງບໍ່ຄິດຕົວະ ມັນຈັ່ງບໍ່ຍຶດເນາະ ແມ່ນບໍ່ແທັກຊີ? ຈັ່ງຊັ້ນລະ ນີ້ຄືການສະແດງເຫດ ແລະຜົນ ຜູ້ຄົນເຂົ້າໃຈໄດ້ເນາະ. ແຕ່ວ່າຄວາມຈິງເດ ຄວາມຈິງເຮັດຈັ່ງໃດຊິບໍ່ຄິດໄດ້? ເອົ້າ ລົມຫາຍໃຈນີ້ນະ ເປັນຕົວລໍ້ ເປັນຕົວຫຼອກ ຫຼືທຳເຄື່ອງຮູ້ສຶກຕົວ ນະ ຈຸດໃດຈຸດໜຶ່ງ. ສະຕິປັດຖານສີ່ ກາຍ ເວທະນາ ຈິດ ແລ້ວເຮົາຈະພົ້ນຈາກທຳທັງປວງເອງ ກາຍ ເວທະນາ ຈິດ ທຳ ໂດຍອາໄສກຸສະໂລບາຍໃນການຫຼອກຄວາມຄິດ ຄືອານາປານະສະຕິ ຢູ່ກັບລົມຫາຍໃຈເຂົ້າອອກ. ຄົນທີ່ຢູ່ກັບລົມຫາຍໃຈເຂົ້າອອກ ມັນຕ້ອງມີອາການປີຕິຢ່າງໃດຢ່າງໜຶ່ງເກີດຂຶ້ນໃນຫ້າຢ່າງເປັນເບື້ອງຕົ້ນ. ບາດນີ້ເຮົາຫຼອກມັນ ຊ້ອນແຜນມັນເຂົ້າໄປອີກ ໃຫ້ມັນນຸ້ມນິ້ມນຸ້ມນວນຢູ່ຕົງກາງລະຫວ່າງຄິ້ວອີກ ພວກ ເປັນສູນລວມຄວາມຮູ້ ບາດນີ້ ອຸນາໂລມ ຕົງກາງລະຫວ່າງຄິ້ວ. ວ້າຍ ພວກຝຣັ່ງເຂົາວ່າພະລັງແຫ່ງຈັກກະ ຕົວະເນາະ. ຈັກກະພໍ່ຈັກກະແມ່ ມຶງບໍ່ຮູ້ສຶກໂຕຊື່ໆເນາະ. ມັນເປັນເລື່ອງທີ່ເຂົາດຶງກັນໄປຫາເງິນຊື່ໆເດ້ ແຕ່ມັນກໍໄດ້ອີ່ຫຼີເດ້. ທີ່ມັນບໍ່ໄດ້ ຄຳວ່າໄດ້ອີ່ຫຼີນີ້ ມັນຊິເປັນຄົນລະແບບ ເມື່ອໄມ່ຢາກໄດ້ຈຶ່ງໄດ້ ເມື່ອຢາກໄດ້ຈັກໄມ່ໄດ້. ແລ້ວສ່ວນມາກທີ່ເຮົາໄດ້ຍິນໄດ້ຟັງເຂົາເວົ້າກັນ ເຂົາບໍ່ບອກວິທີເຮັດໃຫ້ເກີດຂຶ້ນເດ້ ເຫັນບໍ່ແທັກຊີ? ມຶງເຄີຍສຶກສາບໍ່? ກູອ່ານແລ້ວກູກໍຮູ້ຈັກ ກູຟັງແລ້ວກູກໍຮູ້ຈັກ ຄືບໍ່ບອກວິທີມັນເກີດຂຶ້ນ ຄືບໍ່ບອກຄວາມຮູ້ສຶກ? ເຮົາຄືບອກໂລດ ນິ້ມໆ ນວງໆ ໂຕນໆ ໂຍນໆ ຕຶງໆ ໜຶບໆ ນັບໆ ເຮົາກໍຍັງບອກໂລດ. ວິທີທຳ ເຫຼືອບຕາດູປາຍຈະມູກ ຫາຍໃຈເຂົ້າຫາຍໃຈອອກ ດຽວເຫຼືອບເດ້ ບໍ່ແມ່ນຫຼັບ ເຂົ້າໃຈບໍ່ລະ? ເຮົາກໍບອກເອົາຂະໜາດນັ້ນເດ້. ແຕ່ວ່າເຂົານີ້ເໝືອນກັບປິດບັງซ่ອນເຮ້ນ ທຳໃຫ້ເກີດຄວາມສົນເທສົງໄສ ເພື່ອທີ່ຈະເປັນຈຸດດຶງເຂົ້າໄປຫາເຂົາເນາະ. ແລ້ວກູກໍເບິ່ງວິທີເຂົາສອນ ຖ້າຜູ້ໃດຈັບພະລັງຈັກກະໄດ້ແລ້ວ ຄິດເຖິງເງິນໃນບັນຊີເດ້ ເຫັນບໍ່? ກູໃຫ້ມຶງຄິດຢູ່ຫັ້ນລ້ານຊາດ ມຶງຊິມີຈັກເທື່ອ ບອກວ່າມຶງບໍ່ໄປຫາເຮັດວຽກເຮັດງານເອົາ ວ່າຊັ້ນ. ຖ້າຢາກໄດ້ລົດສີດຳສີແດງ ຢາກໄດ້ລາຄາເທົ່ານີ້ ວາດຈິນຕະນາການລົດ ມີແຕ່ບອກກັນໄປນະລົກ ຢາກບໍ່ນັ້ນ? ຕັນຫາມັນຢາກຕົວນັ້ນນະ ມັນເຮັດເພື່ອໃຫ້ມັນໄດ້ ໃຫ້ມັນດີ ມັນມີ ມັນເປັນຈັ່ງໃດ ມັນຈະໄປໄດ້? ແລ້ວເຂົາຕົວະ ໄປເນາະ ເຮັດໂດຍບໍ່ຢາກໄດ້ຫຍັງເດ້ລະ ເນາະ. ເຮັດເພື່ອປ່ອຍ ເຮັດເພື່ອວາງ ມັນຄົນລະຢ່າງກັນເດ້. ເຂົານັ້ນທຳເພື່ອເອົາ ທຳເພື່ອຍຶດເດ້. ຄິດເຖິງໃນເງິນໃນບັນຊີນະ ພັນລ້ານນະ ວ່າຊັ້ນ. ກູກໍຕັ້ງກອງເຂົ້າໄວ້ຫັ້ນຊື່ໆເດ້ ກູກໍບໍ່ໄດ້ອຶດຄືກັນເດ້ລະ ກູຄັງບໍ່ໄດ້ຢາກໄດ້ເນາະ ຈັ່ງຊີ້. ຈົກເບິ່ງມື້ໃດກໍມີຢູ່ ມາສູ່ມື້ ທັງໆທີ່ບໍ່ຢາກໄດ້ເດ້ລະ. ນັ້ນແຫຼະ ທຳເພື່ອໃຫ້ມັນໄດ້ ທຳເພື່ອໃຫ້ມັນເປັນ ມັນບໍ່ໄດ້ ມັນບໍ່ເປັນຫຍັງເດ້. ເຮົາທຳເພື່ອຮູ້ສຶກຕົວເສີຍໆ ໂດຍໄມ່ມີຄວາມປາດຖະໜາໃນຄວາມຢາກໄດ້ຢາກເປັນສິ່ງໃດເດ້. ນີ້ຕ່າງຫາກ. ຈັ່ງວ່າທຸກຄົນ ການລະຈິງໆ ຄືການບໍ່ຄິດ ອະສັງຂະຕະທຳ ໄມ່ຄິດປຸງແຕ່ງໃນສິ່ງທັງຫຼາຍທັງປວງນະ. ບໍ່ຄິດປຸງແຕ່ງ ສັງຂານກໍຄືຄວາມຄິດນັ້ນແຫຼະ. ມັນກໍມີຢູ່ສອງຢ່າງ ຮູປະສັງຂານ ຫຼື ກາຍະສັງຂານ ຮູປະທຳນັ້ນແຫຼະ ຮູປະສັງຂານ ເຂົ້າໃຈບໍ່ລະ? ຄືຮ່າງກາຍເຮົາປະກອບກັນຂຶ້ນດ້ວຍທາດທັງສີ່ ກໍວ່າໄປ ແນ່ ກໍເກີດກໍດັບເນາະ. ຈິດຕະສັງຂານຄືຄວາມຄິດປຸງແຕ່ງ ແນ່ ກໍສອງຢ່າງ ເພິ່ນເອີ້ນຮູບກັບນາມຫັ້ນ. ເຮັດຈັ່ງໃດ ເຮົາຊິຫາເຄື່ອງຢູ່ ເຄື່ອງຮູ້ ກໍເລີຍໃຫ້ທຸກຄົນຈັບຈຸດອຸນາໂລມ ແລະ ປະໂຫຍດມັນສຳລັບຄົນທີ່ຝຶກໄປແລ້ວ ມັນມາກມາຍຫຍັງເດ້. ປະໂຫຍດໂດຍຊີວິດປັດຈຸບັນນີ້ ປະໂຫຍດໂດຍຊີວິດປັດຈຸບັນ ໂລກໄພໄຂ້ເຈັບກໍຫາຍໄດ້ ທີ່ຈະເປັນໂລກໃນການຕໍ່ໄປໄມ່ເປັນ. ຕົວ 60 ປີ 70 ປີ ເຈົ້າຊິເປັນມະເຮັງເດີ ເຈົ້າຊິເປັນປອດເດີ ເຈົ້າຊິເປັນໂລກຫົວໃຈ ຫຼື ສະໝອງໃນເສັ້ນເລືອດເຈົ້າຊິແຕກເດີ. ແຕ່ຄົນຝຶກສິ່ງນີ້ເອົາໄວ້ບໍ່ເປັນ ຈັກບໍ່ລະ? ແຕ່ສ່ວນທີ່ເປັນຢູ່ແລ້ວ ຄົນທີ່ເປັນຢູ່ແລ້ວບາດນີ້ ຄ່ອຍໆຜ່ອນຄາຍທຸເລົາເບົາບາງ ຈົນເຖິງກັບຫາຍໄດ້. ນີ້ຄືອານິສົງຂອງມັນກໍວ່າ ແຕ່ວ່າເຮົາເວົ້າງ່າຍໆ ຜົນພລອຍໄດ້ ຂອງແຖມ ຂອງແຖມຈາກການທຳສະມາທິ ໂດຍອານາປານະສະຕິ ໂດຍສະຕິປັດຖານສີ່ ໂດຍການຊົງຊານຈະເລີນຊານ ນັ້ນແຫຼະ ນີ້ເວົ້າໂດຍຫຼັກການ ໂດຍທຳຄວາມຮູ້ສຶກຕົວທົ່ວພ້ອມຢູ່ ນະ ຈຸດໃດຈຸດໜຶ່ງໃນກາຍ ນີ້ເວົ້າໂດຍຝຶກເປັນແລ້ວນະ. ພວກຄົນໜຸ່ມໆຢູ່ນັ້ນນະ ມາຝຶກ ມາຫຼິ້ນ ເຮັດໄປເລື້ອຍ ໄດ້ຊານໂດຍບໍ່ຮູ້ໂຕນະ. ບໍ່ແມ່ນແຄ່ນັ້ນ ໄດ້ທຳພ້ອມ ມີສະຕິ ມີປັນຍາ ຮູ້ແກ້ໄຂບັນຫາເຫດການຕ່າງໆ ເປັນຄົນມີຄວາມສະຫງົບເຢັນພາຍໃນຕົວເອງ ໄດ້ບຸນໂດຍບໍ່ຮູ້ໂຕ ເຂົ້າໃຈບໍ່ລະ? ການເງິນ ແລະ ການງານກໍຄ່ອງມື ແລະ ກະການໃຊ້ຈ່າຍຕ່າງໆ ກໍບໍ່ສຸລຸຍສຸລ່າຍ. ເພາະວ່າຄົນມາຝຶກພວກນີ້ໄດ້ ຕ້ອງຟັງທຳ ຕ້ອງຟັງສິ່ງທີ່ເພິ່ນສະແດງອອກມາ ໃນຄວາມຜິດ ໃນຄວາມຖືກ ໃນບຸນ ໃນບາບ ໃນຄວນ ສິ່ງນີ້ຄວນ ສິ່ງນີ້ໄມ່ຄວນ ມັນເລີຍຢັບຢັ້ງຊັ່ງໃຈຕົວເອງໄດ້ ອາລົມກໍດີ ອາລົມກໍເຢັນ. ອັນໃດພໍຊິເປັນບັນຫາປຶບ ມັນຊິຮູ້ວິທີຂອງມັນເອງ ຫາວິທີອອກໂຕຕົວຄົນ ແມ່ນບໍ່ລະ? ເຂົາໂທບໍ່ໂທກໍຊ່າງຕົວະ ພໍດີ ບໍ່ວ່າງເດີ ຊິອັນນັ້ນອັນນີ້ເດີ ແມ່ນບໍ່ລະ? ກໍອອກໂຕຕົວະ. ມັນບໍ່ແມ່ນການໂກຫົກເດ້ນັ້ນ. ການໂກຫົກຈະຕ້ອງມີຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຈຶ່ງຈະຮຽກວ່າການໂກຫົກ ເປັນກຸສະໂລບາຍເດ້ນັ້ນນະ ແມ່ນບໍ່ລະ? ຄືເຮົາຕົວະລູກຕົວະຫຼານເຮົານີ້ເດ້ ມັນຊິໄປຫຼິ້ນນ້ຳ ວ້າຍ ສູຢ່າໄປເດ້ ສູ ກູເຫັນພະຍານາກງູໃຫຍ່ຢູ່ໃນຫັ້ນ ມັນມີຈໍລະເຂ້ ແນ່ ແມ່ນບໍ່ລະ? ມັນຈະເອົາໝ່ອງໃດມາບາບດຽວນີ້? ມັນດີສ່ຳຕົວະ ຫຼືໂກຫົກທີ່ໄມ່ທຳໃຫ້ເກີດການຂ້າກັນ ແມ່ນບໍ່ລະ? ສັງກິດຈະສາມະເນນ ໂຈນ 500 ບໍ່ພໍ 500 ດອກ ມັນບໍ່ຫຼາຍປານນັ້ນດອກ. ຄວາມເລັວມັນ 500 ອາດຊິແມ່ນໂຕນັ້ນ. ໄປປຸ້ນເຂົາມາ ໝູ່ທະຫານແລ່ນໄລ່ຕິດຕາມມາ ໜີບໍ່ພົ້ນ ຖິ້ມຫໍ່ຊັບສົມບັດໄວ້ນຳຫຼັງໂຂດຫີນໝ່ອງໃດໝ່ອງໜຶ່ງ ແລ່ນມາຫາສາມະເນນ ສາມະເນນຈົ່ງເປັນທີ່ເພິ່ງໃຫ້ແກ່ຂ້າພະເຈົ້າດ້ວຍເຖີດ. ແລ້ວກໍພາກັນໄປລີ້ເດ້ບັດ ໄປລີ້ໄປຫຼົບໄປຊ່ອນຢູ່. ສາມະເນນສັງກິດຈະເພິ່ນກໍຢືນຢູ່ຫັ້ນແຫຼ້ວ ພວກນັ້ນກໍລີ້ຮຽບຮ້ອຍແລ້ວ ຊ່ອນຕົວຮຽບຮ້ອຍແລ້ວ ດຽວເຂົາຊິບໍ່ຮູ້ຈັກວ່າລີ້ເນາະ ພວກບໍ່ມີການສຶກສານີ້ເນາະ. ລີ້ນີ້ແປວ່າຊ່ອນຕົວ ຫຼື ແອບ ຫຼົບຊ່ອນຕົວ. ຖ້າພວກຈີນເຂົາຊິວ່າມັນໄກຫຼາຍກິໂລ ຄຳວ່າລີ້ນີ້ຫຼາຍลี้ ຫຼາຍໝື່ນลี้. ທະຫານກໍນຳມາຄຸມໂຕ ມາເຫັນສາມະເນນກັບທະຫານຂອງພະເຈົ້າປະເສນ ກໍມີຄວາມເຄົາລົບໃນພະພຸດທຳສົງຢູ່ແລ້ວເນາະ. ກໍພາກັນວ່າ ພະຄຸນເຈົ້າ ພໍ່ສາມະເນນ ເມື່ອກີ້ທ່ານໄດ້ເຫັນອັນພວກໝູ່ໂຈນນີ້ ໄດ້ການປຸ້ນສະດົມຊາວບ້ານມາ ຜ່ານມາທາງນີ້ຫຼືໄມ່? ເພິ່ນກໍກ້າວອອກກະຫາດຽວເລີຍລະ. ທີແລກເພິ່ນຢືນຢູ່ຈຸດນີ້ ເພິ່ນກໍຕັດມາຢູ່ໝ່ອງນີ້. ເນີ້ຍ ຕັ້ງແຕ່ອາດຕະມາຢືນຢູ່ ນະ ຈຸດນີ້ ໄມ່ເຫັນມີໃຄເລີຍ ເຫັນແຕ່ພວກທ່ານນີ້ແຫຼະ. ແນ່ ຄວາມຈິງບໍ່ລະບາດນີ້ເນາະ. ຕັ້ງແຕ່ຢືນນີ້ ຕອນນີ້ບໍ່ໄດ້ວ່າເດ້ ຕອນຢືນຢູ່ທີ່ຕົງນີ້ບໍ່ວ່າເດ້. ຫຍັບຂາຕັດມາອອກຂ້າງດຽວໜຶ່ງ ກ້າວດຶງ ຫຍັບທາງຂ້າງດອກ ບໍ່ແມ່ນກ້າວໄປທາງໜ້າ ອອກມາເຖີບມາທາງຂ້າງ. ອາດຕະມາຢືນຢູ່ຕົງນີ້ ໄມ່ເຫັນໃຄຜ່ານມາທາງນີ້ເລີຍ ເຫັນແຕ່ພວກທ່ານນັ້ນແຫຼະ. ຈັ່ງຊັ້ນແຫຼະ ເຂົາກໍບໍ່ໄດ້ຢູ່ສອດນັ້ນນີ້ແລ້ວ ກໍໜີໄປທາງໃໝ່ແລ້ວ. ພວກທະຫານກໍນຳໄປພຸ້ນ ໂຈນລີ້ຢູ່ໃນພຸ້ນ ໃກ້ໆນັ້ນແຫຼະ ບໍ່ໄກດອກ. ໂອ້ ສາມະເນນນີ້ເປັນທີ່ເພິ່ງຂອງເຮົາອີ່ຫຼີ ວ່າເດ້. ແລ້ວສຸດທ້າຍແລ້ວກໍພຸ້ນ ພາໄປຫາອຸປັດຊາຕົວະ ອຸປັດຊາກໍບວດໃຫ້ ບັນລຸອະລະຫັນເບິດ. ໂຈນນັ້ນບໍ່ພໍ 500 ດອກ ອາດຊິຫ້າຫົກຄົນເທົ່ານັ້ນແຫຼະ. ແຕ່ມັນຫຼາຍໄປ ມັນຊິເອົາໃດໄປລີ້ຢູ່ດຽວນີ້ 500 ເວີຍ. ຕາມຄວາມເປັນຈິງເບິ່ງນີ້ເນາະ ມັນຊິບໍ່ເບິ່ມບຳ ບັກໄອບັກຈາມກໍຊິມີຄືກັນຕົວະເນາະ. ສາລີຢູ່ໃກ້ໆໜຶ່ງແມ ຊ່ອນໂຕຫຼົບໂຕຢູ່ໃກ້ໆໜຶ່ງເວີຍ. 500 ມັນກໍສຽງອຶກກະທຶກຄຶກໂຄມຕົວະ ປ່າກະໝຸ່ນແຫຼກລານເບິດຕົວະ ຊິໄປລີ້ຈັ່ງໃດເບິດ. ພວກຂຽນກໍຂຽນເວີເວີຍເນາະ. ຈັ່ງຊັ້ນແລ້ວ ເໝືອນກັນກັບຂຽນວ່າຄ້າງຄາວ 500 ຕົວ ມັນບໍ່ບ່ອນ 500 30 ກວ່າໜຶ່ງ. ນັ້ນແຫຼະ 30 ກວ່າ. ທີ່ພະເພິ່ນທຳວັດຍາມແລງເດ້ 4 ໂມງເຄິ່ງເພິ່ນຊິທຳວັດຢູ່ໃນຖ້ຳ. ເພິ່ນກໍທຳວັດໄປ ຈັກຂຸສມິງຕິ ນິບພິນທະຕິ ເວທະນາຍະປິ ນິບພິນທະຕິ ສັງຫຼາຍໆ. ກໍທຳດ້ວຍອາຍະຕະນະ 12 ທາດ 18 ອິນຊີ 22 ນັ້ນແຫຼະ ສະແດງໄປ ສະແດງໄປ. ຈັກຊິຮູ້ຈັກວ່າ ຈັກຂຸນທະລິຍັງ ໂສຕິນທະລິຍັງ ຄານິນທະລິຍັງ ແມ່ນບໍ່ລະ? ກໍບົດນີ້ແຫຼະ ເພິ່ນມ່ວນຕິ ຕີນເກາະຝາຜະໜັງ ແລ້ວກໍໂມງໂລກຕາຍຊ້ຳ ໄປເກີດເປັນເທວະດາຊັ້ນດາວະດຶງ. ໃນສາຍໄມ້ຊາດນີ້ກໍເລີຍມາເກີດເປັນພິກສຸ 30 ຮູບ ບໍ່ແມ່ນ 500 ເທົ່ານັ້ນແຫຼະ. ນັ້ນແຫຼະ ພະພຸດທະເຈົ້າເລີຍສະແດງເລື່ອງອາຍະຕະນະ 12 ເຫັນບໍ່ລະ? ອາຍະຕະນະ 12 ທາດ 18 ຈັ່ງຊີ້ນະ. ຟັງໄປຟັງໄປກໍບັນລຸອະລະຫັນຊ້ຳ ຈັ່ງຊີ້ນະ. ນັ້ນແຫຼະ ທຸກຢ່າງມີເຫດເບິດເດ້ ອັນເວົ້າມານີ້ເດີ. ນີ້ ຖ້າເຮົາຈັບຈົນໄດ້ວ່າ ທຸກສິ່ງທຸກຢ່າງຍ່ອມມີເຫດ ເຫດດີ ຜົນກໍດີ ເຫດຮ້າຍ ຜົນກໍຮ້າຍ ຈັ່ງຊັ້ນແຫຼະ. ລ້ວນແລ້ວຈະເກີດຂຶ້ນຈາກຕົວເຮົາເອງທັງນັ້ນ ບໍ່ໄດ້ເກີດຂຶ້ນຈາກຜູ້ອື່ນ. ບໍ່ມີຜູ້ໃດສາບແຊ່ງເຮົາໄປນະລົກໄດ້ດອກ ບໍ່ມີຜູ້ໃດສາບແຊ່ງເຮົາຂາຂາດໄດ້ດອກ ໃຫ້ທຸກຍາກລຳບາກ ບໍ່ມີ. ຕົວເອງທຳເອງທັງນັ້ນ. ຂີ້ກຽດຂີ້ຄ້ານເນາະ ຫາເງິນມາໄດ້ກໍສະແຕກເຫຼົ້າເມົາຢາ ມັນກໍຍາກຈົນຕົວະ ນັ້ນລະເຫດມັນກໍດີເນາະ. ນະ ກິນເຫຼົ້າເມົາຢາກໍແລ້ວ ຂີ່ລົດແງນໆຢູ່ຊົນກັນ ຂາຂາດແຂນຂາດ ກໍຕົວເອງເຮັດເອງນີ້ລະ ບໍ່ແມ່ນຜູ້ອື່ນສາບເດ້ເນາະ. ແລ້ວເປັນຄົນຂະຫຍັນ ຊື່ສັດ ປະຢັດ ອົດທົນ ບໍ່ຄົບຄົນພານ ບໍ່ກຽດຄ້ານການງານ ມັນກໍຢູ່ມາກໍຫາຢູ່ຫາກິນ ເຝົ້າລະມັດລະວັງຕົນເອງ ມັນກໍລ່ຳກໍລວຍຂຶ້ນເອົາເອງເດ້ລະ ເພາະວ່າໂຕມັນເອງນັ້ນແຫຼະ ເຫັນບໍ່ລະ? ບໍ່ມີຜູ້ໃດອວຍພອນໃຫ້ເຈົ້າລວຍເດີ ວ່າຊັ້ນ ເຮົາກໍໄດ້ຮັບຄຳອວຍພອນ ໂອ້ຍ ຈື່ບໍ່ໄດ້ແລ້ວເນາະ. ເອົາເງິນໃຫ້ເຂົາເຈົ້າແໝ່ ຈັກ 100 200 ເທົ່ານັ້ນແຫຼ້ວ ຄຳອວຍພອນຂາດບໍ່ແລ້ວເປັນເນາະ. ໂອ້ຍ ໃຫ້ເຈົ້າໄປລ່ຳໄປລວຍ ໄປຈັ່ງຊັ້ນໄປຊີ້ແຫຼ້ວ ມີເບິດເອົາໂລດ ຮອດຍະຖາວາລິວະຫາ. ພະພຸດທະເຈົ້າ ໂອ້ຍ ເອົາລະ ຂ້ອຍຊິເຮັດເອົາເອງດອກ ບໍ່ຕ້ອງໃຫ້ດອກ ຈົນໄດ້ວ່າຈັ່ງຊີ້ພຸ້ນເດ້. ມັນຍາວໂພດພຸ້ນດອກ ເຮົາເຮັດເອງ ນັ້ນແຫຼະ. ຢາກໃຫ້ຄົນອື່ນຮັກ ຢາກໃຫ້ຄົນອື່ນເມດຕາ ຢາກໃຫ້ຄົນອື່ນຊ່ວຍເຫຼືອ ເຮົາຕ້ອງຊ່ວຍເຫຼືອຕົວເອງໃຫ້ໄດ້ເສຍກ່ອນ ເມດຕາຕົວເອງໃຫ້ເປັນເສຍກ່ອນນະ ແລະຈຶ່ງຊ່ວຍເຫຼືອບຸກຄົນຜູ້ອື່ນໄດ້. ບາດນີ້ ຖ້າເຮົາມີຄວາມຮັກຕົວເອງຈິງໆແລ້ວລະກໍນີ້ ເຮົາຈັກໄມ່ທຳຮ້າຍໃຜເລີຍ ເຮົາຈັກເຫັນບຸກຄົນຜູ້ອື່ນເປັນດຸດດັ່ງແຂນຂາອະໄວຍະວະຂອງເຮົາເອງເດ້. ບໍ່ເຄີຍມີຄວາມຄິດຮ້າຍກັບໃຜ ເຫັນເຂົາຕົກທຸກໄດ້ຍາກລຳບາກ ຊ່ອຍເຫຼືອເຂົາ ມີອີ່ຫຍັງໃຫ້ໄດ້ ອາຫານພໍໃຫ້ໄດ້ໃຫ້ ຢາຮັກສາໂລກມີໃຫ້ ເຄື່ອງນຸ່ງຫົ່ມມີໃຫ້ ທີ່ຢູ່ອາໄສ ຈັ່ງຊີ້ ຄືເຮົາໃຫ້ທີ່ຢູ່ອາໄສແຕ່ລະຄົນ ແຕ່ລະຄົນທີ່ເຂົ້າມາຫຼົບໄພຈາກວັດຕະສົງສານ ຫຼືຫຼົບໄພຈາກຄວາມທຸກຍາກລຳບາກ ຄວາມທຸກຍາກຫຼາຍໆຢ່າງທີ່ຫຼົບເຂົ້າມາໃນນີ້ແຫຼະ ນີ້ແຫຼະ. ຖ້າຢາກໃຫ້ຄົນອື່ນຮັກເຈົ້າຂອງ ຖ້າຢາກໃຫ້ຄົນອື່ນເມດຕາເຈົ້າຂອງ ຕົວເອງຕ້ອງເມດຕາຕົວເອງໃຫ້ເປັນສາກ່ອນ. ຖ້າເຮົາຮັກຕົວເອງຈິງໆແລ້ວ ແລ້ວກໍເຮົາຈະໄມ່ທຳຮ້າຍໃຜເລີຍ ເຫັນບໍ່ລະ? ນັ້ນແຫຼະ ຄົນທີ່ເຊື່ອວ່າ ແລະ ຄົນທີ່ເຂົ້າໃຈຄວາມຈິງວ່າ ນະ ສັດໂລກເປັນໄປຕາມກັນ ຖ້າທຳຮ້າຍເຂົາ ກຳສ່ວນນັ້ນກໍກັບມາຄືນມາທຳຮ້າຍຕົວເຮົາເອງ ແມ່ນບໍ່? ຖ້າອະໄພເຂົາ ຄົນອື່ນເຂົາຈະໄມ່ໃຫ້ອະໄພເຮົາກໍຊ່າງ ແຕ່ເຮົາອະໄພເຂົາ ນັ້ນແຫຼະຄືການໃຫ້ອະໄພຕົວເອງ. ມັນບໍ່ກັບມາທຳລາຍເຮົາເດ້ ອັນຄວາມອະໄພຂອງເຮົາເອງກໍເລີຍ ເຫັນບໍ່ລະ? ຊັ້ນຕົວະ ມີເມດຕາຕົວເອງ ກໍເມດຕາຜູ້ອື່ນນັ້ນດ້ວຍ ມີກະລຸນາຊ່ວຍເຫຼືອຕົວເອງໄດ້ແລ້ວ ເຂົ້າໃຈທຳມະ ເຂົ້າໃຈສັດຈະນະ ກໍຊ່ວຍເຫຼືອບຸກຄົນອື່ນໄດ້ດ້ວຍ. ຊ່ວຍນີ້ຊ່ວຍສອງທາງ ສຳລັບເຮົາເຮັດຢູ່ນີ້ ເຮົາເມດຕາຕົວເອງ ເຮົາຈຶ່ງໄມ່ທຳຮ້າຍໃຜເລີຍ. ນີ້ ເມດຕາສອງທາງ ຕົວເອງ ຮັກຕົວເອງສະເໝີດ້ວຍຜູ້ອື່ນ ຮັກຜູ້ອື່ນສະເໝີດ້ວຍຕົນ. ເມດຕາຜູ້ອື່ນຄືໄມ່ທຳຮ້າຍບຸກຄົນຜູ້ໃດຜູ້ໜຶ່ງໃຫ້ເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ. ນີ້ ກະລຸນາ ເມື່ອຊ່ວຍເຫຼືອຕົວເອງໃຫ້ຕັ້ງໝັ້ນໄດ້ແລ້ວນີ້ ໃຫ້ເຖິງໄດ້ແລ້ວນີ້ ເຮົາຈຶ່ງສາມາດຊ່ວຍເຫຼືອບຸກຄົນຜູ້ອື່ນໄດ້ດ້ວຍ. ມຸທິຕາ ເຮົາໄມ່ເຄີຍອິດສາລິດສະຍາບຸກຄົນຜູ້ອື່ນໃດເລີຍ. ເຂົ້າໃຈບໍ່ນີ້? ນີ້ ແລ້ວກໍການວາງຈິດກໍສະເໝີພາກເດ້. ຜູ້ໃດເຂົ້າມາໃນສະຖານທີ່ນີ້ ໃຫ້ຄວາມຕ້ອນຮັບສະເໝີກັນເບິດ ບໍ່ມີພີ່ນ້ອງ ບໍ່ມີເອື້ອຍ ບໍ່ມີນ້ອງ ສະເໝີກັນເບິດ ບໍ່ມີອະຄະຕິ. ເຂົ້າໃຈບໍ່ລະ? ບໍ່ໄດ້ລຳອຽງກັບໃຜໃດໆທັງສິ້ນ. ຈັກວ່າ ແລ້ວເຂົ້າມາແລ້ວ ໃຫ້ທີ່ຢູ່ອາໄສ ໃຫ້ທີ່ຢູ່ທີ່ກິນທີ່ນອນ ເຄື່ອງນຸ່ງຫົ່ມ ເບິດທຸກຢ່າງລະເນາະ. ຍິ່ງກວ່ານັ້ນຄືໃຫ້ທຳມະນີ້ ຍິ່ງກວ່າວັດຖຸເດ້ ຮູ້ຈັກບໍ່ ທຳມະນີ້? ເພາະວ່າເຮົານີ້ວ່າ ທຳມະຄືຄວາມຈິງຂອງຊີວິດທີ່ພວກເຮົາກຳລັງທຳຄວາມເຂົ້າໃຈ ທຳຄວາມເຂົ້າເຖິງ ແລະ ທຳໃຫ້ເຖິງທີ່ສຸດມັນໄດ້ນີ້ ມີຄ່າຍິ່ງກວ່າຊີວິດຂອງເຮົາເອງພຸ້ນເດ້. ພວກເຈົ້າເກີດຕາຍ ເກີດຕາຍ ເກີດຕາຍ ມັນມີຄ່າອີ່ຫຍັງດຽວນີ້? ກະສາໄປເກີດໄປຕາຍຊື່ໆເນາະ. ສິ່ງນີ້ເຮັດໃຫ້ເຮົາບໍ່ເກີດບໍ່ຕາຍນີ້ນາ. ນັ້ນແຫຼະ ໃຫ້ເບິດທຸກຢ່າງ. ຄົນທັງໂລກ ຫຼື ສັດທັງຫຼາຍໃນໂລກທີ່ເກີດມາແລ້ວ ສິ່ງທີ່ສຳຄັນທີ່ສຸດ ອາຫານເປັນທີ່ໜຶ່ງໃນໂລກ. ອາຫານ, ຢາຮັກສາໂລກ, ເຄື່ອງນຸ່ງຫົ່ມ, ທີ່ຢູ່ອາໄສ ນີ້ ສີ່ຢ່າງນີ້ ເປັນສິ່ງທີ່ສັດທັງຫຼາຍອາໄສ ບໍ່ວ່າສັດເດຍລະສານ ບໍ່ວ່າຄົນ ແມ່ນບໍ່ລະ? ນັ້ນແຫຼະ ທີນີ້ເຮົາໃຫ້ທຳມະ ຂຶ້ນຊື່ວ່າໃຫ້ອະມະຕະ ຄືຄວາມໄມ່ຕາຍ ກໍເຮັດເອົາຕົວະເນາະ. ໃຜຊິເຮັດໃຫ້ໃຜໄດ້? ມີເດ້ ເຮົາໄດ້ແຕ່ແນະໃຫ້ຊື່ໆເດ້. ນັ້ນແຫຼະ ເມດຕາພົມວິຫານສີ່ ກໍຊື່ມັນ ບໍ່ແມ່ນທ່ອງເອົາຊື່ໆເດ້. ມັນຕ້ອງອອກຈາກຄວາມຮູ້ສຶກຈິງໆຂອງເຈົ້າຂອງເດີ. ເມດຕາ ກະລຸນາ ມຸທິຕາ ອຸເບກຂາ ແມ່ນບໍ່ຊັ້ນ? ບໍ່ວ່າເມດຕາເຈໂຕວິມຸດຕິ ກະລຸນາເຈໂຕວິມຸດຕິ ມຸທິຕາເຈໂຕວິມຸດຕິ ອຸເບກຂາເຈໂຕວິມຸດຕິ ບໍ່ແມ່ນແຄ່ວ່າຊື່ໆເດ້. ແມ່ນບໍ່ລະ? ຕົວເອງຕ້ອງເປັນເອງ. ເຮົານີ້ບໍ່ຢາກເຈັບຢາກປວດ ເຮົານີ້ບໍ່ຢາກໃຫ້ຜູ້ໃດມາລັງແກ ແມ່ນບໍ່? ເຮົາກໍບໍ່ຕ້ອງ ລັງແກຜູ້ອື່ນໃຫ້ເຂົາເຈັບປວດຕົວະ. ກະລຸນາ ຖ້າເຮົາມີສິ່ງຂອງໃດໆ ພໍຊ່ວຍເຫຼືອເຂົາໄດ້. ເວລາເຮົາຕົກທຸກໄດ້ຍາກ ເຮົາກໍຍັງຄິດຢາກໃຫ້ຜູ້ອື່ນມາຊ່ອຍຄືກັນນັ້ນແຫຼະ. ຕ້ອງຍອມຮັບຄວາມຈິງ ແມ່ນບໍ່? ນັ້ນແຫຼະ ແລ້ວຖ້າເຮົາມີແລ້ວ ເຮົາກໍຕ້ອງຊ່ວຍເຂົາ. ມຸທິຕາ ຄືການໄມ່ອິດສາລິດສະຍາໃຄເລີຍ ມີຄວາມພລອຍຍິນດີກັບບຸກຄົນຜູ້ອື່ນໄດ້ດີຕາມຄວາມເປັນຈິງ ແຕ່ໄມ່ຍິນດີກັບບຸກຄົນທີ່ທຸດຈະລິດ ເຂົ້າໃຈບໍ່ລະ? ຄືຄົນໂກງມາ ເຮົາບໍ່ໄດ້ສະອອນເດ້. ອາຊີບ ໄມ່ວ່າຈະຂໍທານ, ຄົນເກັບຂະຫຍະ, ເຜົາຖ່ານ, ຫາຟືນ, ເກັບເຫັດ ຫຼື ຫາອະໄລທີ່ເປັນສຸດຈະລິດຂາຍ ສູງສຸດ ແລະ ສູງສົ່ງ ຮູ້ຈັກບໍ່ລະ? ພວກໂກງມາ ມຶງຊິລວຍມາປານໃດກໍຊ່າງ ຊົ່ວຊ້າຕ່ຳຊາມທີ່ສຸດ ຮູ້ຈັກບໍ່ລະ? ພວກຊົ່ວຊ້າ ແລະ ຕ່ຳຊາມເດ້ ເຮົາເອີ້ນພວກນັ້ນ. ເອົາອີກແລ້ວ ມາລອງເບິ່ງອັນນີ້ກູດູບາດນີ້. ເອີຍ ຢາກກິນນຳວາຍາຕຸຕະ ຫົວຊະ ຫົວດັງໆ. ເຮີໆ ຂຶ້ນຊັ້ນລະ. ອາຊີບທີ່ຊົ່ວຊ້າ ເລວຊາມທີ່ສຸດ ເລວຍິ່ງກວ່າໝາອີກ ຄືຄົດໂກງ ເຂົ້າໃຈບໍ່ລະ? ເລວຍິ່ງກວ່າໝາເດ້. ນັ້ນແຫຼະ ເລວຍິ່ງກວ່າສັດທຸກຊະນິດ ເອີ້ນນະລົກ ເອີ້ນສັດນະລົກນີ້ ພວກນີ້ ອາຊີບຄົດໂກງ ນັ້ນແຫຼະ ຄົດໂກງ ມັນຈະມີແຕ່ຜູ້ເຈົ້າຂອງຜູ້ດຽວນັ້ນຕິ. ນັ້ນແຫຼະ ເອີ້ນວ່າອາຊີບທີ່ຊົ່ວຊ້າ ເລວຊາມ ຕ່ຳຊາມ. ແມ່ນເຈົ້າຈະມີການສຶກສາສູງພຽງໃດກໍຊ່າງ ໃນໂລກນີ້ ດັບເບິນດັອກເຕີກໍໄດ້ເນາະ ດັບເບິນເອດັອກເຕີກໍແລ້ວແຕ່ ແຕ່ຊົ່ວຊ້າເລວຊາມໃນການໂກງ ທຳຮ້າຍຜູ້ອື່ນເພື່ອໃຫ້ຕົວເອງດີຍິ່ງກວ່າໝູ່ ນັ້ນແຫຼະຮຽກວ່າອາຊີບທີ່ຊົ່ວຊ້າເລວຊາມທີ່ສຸດ. ເຈົ້າຊິເປັນນາຍົກກໍຊ່າງ ກໍສາລະເລວ ໂຄດສາລະເລວ ແມ່ນບໍ່ລະ? ຊິເປັນລັດຖະມົນຕີຕ່າງໆກໍຕາມ ຊິເປັນທະຫານ ຊິເປັນຕຳຫຼວດກໍຊ່າງ ຂົ່ມເຫງຄົດໂກງເອົານັ້ນ ແມ່ນບໍ່ລະ? ນັ້ນແຫຼະ ອາຊີບເຫຼົ່ານັ້ນນະ ເປັນອາຊີບທີ່ໃຈຂອງພວກເຈົ້ານັ້ນແຫຼະ ຊົ່ວຊ້າສາລະເລວທີ່ສຸດ. ພວກປ່າໄມ້ກໍຊ່າງ ພວກສາລະເລວນີ້ເນາະ ຫາຈັບເຜົາຖ່ານຂາຍ ຫາຈັບຄົນອັນແກ່ໃບອັນເອົາໄມ້ພໍໄດ້ເຮັດເຮືອນຢູ່ຊື່ໆ ຈັ່ງຊີ້ແໝ ຫາໄລ່ພະອອກຈາກປ່ານີ້ນະ ທຸກເຂົາອີແຕດໝາໝູ່ນີ້ເນາະ. ພວກອາຊີບ ອັນພວກປ່າໄມ້ເດີ ສູຟັງດີໆເດີ ສູບໍ່ໄດ້ລັກຕົ້ນໄມ້ ສູບໍ່ໄດ້ຫວງແຫນຕົ້ນໄມ້ ເປັນແຄ່ອາຊີບ ແລ້ວກໍສູອາໄສຍະຖາ ບັນດາສັກ ແລະ ຕຳແໜ່ງຂອງສູນັ້ນ ມາຂົ່ມເຫງລັງແກຄົດໂກງຄົນຍາກຈົນ. ຖ້າສູລັກຕົ້ນໄມ້ຈິງໆ ສູບໍ່ຂາຍຕົ້ນຍາງດອກເນາະ ຂາຍທີລະຮ້ອຍຊຸງ ພັນຊຸງ ລ້ານຊຸງ ແຕ່ລະປີ ແຕ່ລະປີ. ນັ້ນແຫຼະ ພວກຊົ່ວຊ້າສາລະເລວທີ່ສຸດ ພວກປ່າໄມ້ ຈັກບໍ່ລະ? ພະຊ້ຳຮັກຕົ້ນໄມ້ ປູກ ຫົດນ້ຳ ຮັກສາ ຫວງແຫນ ເຂົ້າໃຈບໍ່? ຫວງແຫນຢູ່ຫັ້ນ ບໍ່ຍຶດໝັ້ນ ຈັກບໍ່? ຊັງທີ່ສຸດນະ ພວກປ່າໄມ້ກັບຕຳຫຼວດ. ມາທາງນີ້ອີກແລ້ວເດ້ບາດນີ້ ທຸກເຂົາອີແຕດໝານີ້ ເວລາມັນຕັດໄມ້ຂາຍແໝ ທີລະເປັນພັນໆຊຸງເດ້. ຖ້າມັນຫວງແຫນຕົ້ນໄມ້ ມັນຊິຂາຍຫາໂຄດພໍ່ໂຄດແມ່ມັນບໍເນາະ? ພວກຊົ່ວຊ້າສາລະເລວຄົດໂກງ ແມ່ນບໍ່ລະ? ບາດເຂົາເຜົາຖ່ານນັ້ນ ເອົາໜ້ອຍໆມາຂາຍ ກົດໝາຍຫາແມ່ມຶງບໍ? ກົດໝາຍມັນຊັ້ນ 150 ກິໂລ 130 ບໍ່ໃຫ້ເຜົານັ້ນ. ແລ້ວໄປເຜົາ ສູຄືບໍ່ຫາມາໃຫ້ເຂົາຊັ້ນເນາະ? ຄືບໍ່ຫາມາໃຫ້ເຂົາ? ລູກເຂົາອີຫ່າ ອີຜີປອບ ບໍ່ໃຫ້ເຜົາອັນນັ້ນ ບໍ່ໃຫ້ເຜົາອັນນີ້ ບໍ່ໃຫ້ເຜົາກອງຂະຫຍະເລັກໆນ້ອຍໆ ໄປຈັບເຂົາ. ສູຄືບໍ່ມາເຮັດໃຫ້ເຂົາ ຄືບໍ່ມາກຳຈັດໃຫ້ເຂົາເນາະ? ທຳທ່າໄປຈັບເຂົາ. ບາດໂຮງງານບັກໃຫຍ່ເບິ້ມເບິ້ມຢູ່ຕະຫຼອດ 24 ຊົ່ວໂມງ ທຸກວິນາທີພ້ອມເນາະ. ເສືອກບໍ່ໄປຈັບເຂົາແໝ. ໂອ້ຍ ລູກເຂົາອີແຕດໝາເອີຍ. ພວກສາລະເລວ ນັ້ນແຫຼະອາຊີບຄົດໂກງ ເອົາປຽບລັງແກຄົນ ນັ້ນລະ ສູ້ໝາກໍໄມ່ໄດ້ເນາະ ຊັ້ນຕົວະ. ເວລາເຂົາຂາຍທີລະບັກຮ້ອຍຊຸງ ພັນຊຸງ ແຕ່ລະປີ ແຕ່ລະປີ ທຳມະດາເລີຍ. ລົດເປັນຊຸງແລ່ນໄລ່ກັນນັ້ນ ເລິ້ມໆ ໄປທີລະ 10 ກວ່າຄັນ ໜ້າຝົນ. ບາງປີ ບັດຊຸມື້ນີ້ກໍເຫັນທົ່ວໆໄປນັ້ນແຫຼະ. ຖ້າມັນຫັກຕົ້ນໄມ້ ຖ້າວ່າກົມປ່າໄມ້ອະນຸລັກ ອະນຸລັກ ອະນຸລັກແມ່ງບໍ່ ສູຄືພາກັນຕັດຂາຍເນາະ ບັກຫຼາຍໆເດ້. ສ່ວນຊາວໄຮ່ ຊາວນາ ຊາວເຮືອ ຊາວສວນທັງຫຼາຍເອົາໄປເຮັດ ຢ່າງເກັ່ງເອົາໄປເຮັດເຮືອນ ເລັກໆນ້ອຍໆ ພໍໄດ້ຢູ່ ແລ້ວເຂົາກໍເຮັດຮົ້ວເຮັດສວນໄປ. ເຂົາເຜົາເຟືອງ ເຜົາ ຊັງ ຕໍ່ຊັງຂ້າວໝູ່ນີ້ ກໍຊິໄປຈັບເຂົາ ບັດໂຮງງານເບິ່ມໆຢູ່ຕະຫຼອດ 24 ວິນາທີຊະໄປ ຈັກຊິວ່າແມ່ງໃດຈັ່ງຊິສະໃຈເນາະ ໄປຈັບເຂົາ. ຖ້າສູບໍ່ຢາກໃຫ້ເຜົາ ສູຄືບໍ່ກຳຈັດໃຫ້ເຂົາ ແມ່ນບໍ່? ຖ້າວ່າມັນຊິຜິດຈັ່ງຊັ້ນຈັ່ງຊີ້ ຝຸ່ນແມ່ງບໍ ລ້ວນແລ້ວແຕ່ເປັນກົນໂກງກົນໄກໃນການຫາເອົາງົບປະມານມາສະແຕກທັງນັ້ນແຫຼະ ແມ່ນບໍ່ແທັກຊີ? ຝຸ່ນແມ່ງມັນຊິຫຍັງກະດໍປານນັ້ນເນາະ. ເປັນວິທີໂກງກິນຂອງພວກອອກກົດໝາຍມານີ້ໄດ້ງ່າຍທີ່ສຸດ ແມ່ນບໍ່ລະ? ຝຸ່ນອີພີອີເພີແມ່ມຶງບໍ? ພຸ້ນໄປເບິ່ງໂຮງງານເຂົາແດ່ ທົ່ວໂລກເອົາໂລດ ທະລຸບັນຍາກາດຊັ້ນທີສາມ ຊັ້ນທີສີ່ ກວາງເບິດແລ້ວແຫຼະ ອັນຫຼັງຄາໂລກເຮົາກໍເລີຍ ຊັ້ນໃດແລ້ວ ເອັກໂຊສເຟຍບໍ? ແມ່ນບໍ່ຊັ້ນ? ມຶງວ່າກູບໍ່ຮູ້ຈັກບໍ? ພາສາສ່ຳນີ້ເນາະ ມ່ານປ້ອງກັນແສງດວງອາທິດ ອຸນຕາ UV ໄວໂອເລັດ ກໍວ່າໄປ ທະລຸເບິດນັ້ນແຫຼະ ຂອງທີ່ເປັນພິດໃນໂຮງງານຕ່າງໆ. ອັນເຜົາແຄ່ເຟືອງຊັງຂ້າວນີ້ ຮູ້ຈັກບໍ່ນີ້? ຟາງຊັງຂ້າວນີ້ ຕົ້ນໄມ້ສາມາດດູດຊຶມຊັບໄດ້ ເພາະໄມ່ໃຊ່ສານພິດເຖິງຂະໜາດວ່າຕົ້ນໄມ້ເອົາໄມ່ຢູ່ ເອົາຢູ່ ຕົ້ນໄມ້ນີ້ເອົາຢູ່ ຈັກບໍ່ລະ? ມັນກໍດຶງເຂົ້າໄປຫາຍໃຈ ມັນກໍຟອກອາກາດມາໃຫ້ໃໝ່ຕົວະ ຈັ່ງຊັ້ນແລ້ວ ຖ້າກົມປ່າໄມ້ອັນ ມັນຮັກຕົ້ນໄມ້ຈິງໆ ຕ້ອງບໍ່ໃຫ້ໂຮງງານເຮັດ ແລ້ວກໍປູກຕົ້ນໄມ້ ແມ່ນບໍ່? ຢ່າຂາຍຕົ້ນໄມ້ໃນປ່າ ຢ່າເຈາະພູເຂົາເອົາແຮ່ຕ່າງໆ ແມ່ນບໍ່ລະ? ຈັ່ງຊັ້ນແລ້ວ ກ່ຽວກັບວ່າຄ່າ PM2 ອັນນັ້ນອັນນີ້ ຂຽນຂຶ້ນມາເພື່ອຈະເອົາງົບປະມານອອກມາກິນງ່າຍໆ. ນີ້ຄືກົນລວງ ເຫັນບໍ່ລະ? ກົນລວງເຂົາລະ ພວກສາລະເລວເບິດເນາະ. ມຶງຊິກິນຫ່າແມ່ມຶງກະດໍເທຍ ມຶງກໍຊິຕາຍຢູ່ຄືເກົ່າຢູ່ນະ ລູກເຂົາອີຫ່ານີ້. ກິນໄປຕາຍນັ້ນແຫຼະ ມຶງຊິເກັ່ງສ່ຳໃດ ແຕ່ວ່າສຸດທ້າຍມຶງຕ້ອງໄປໄໝ້ໃນນະລົກຄືເກົ່ານັ້ນແຫຼະ. ໂຄງການນີ້ກິນງ່າຍບໍ່? ເບີກມາ 40,000 ລ້ານ ແສນລ້ານ ປັນກັນເດ້ ເອົາໄປເຮັດອີ່ຫຍັງ ເຮັດຈັ່ງໃດບາດນີ້ເນາະ? ເອົາຝົນໄປຕົກໃສ່ບໍ ໃຫ້ມັນຄຸມລົງບໍ? ໂອ້ຍ ຈັ່ງຊັ້ນແຫຼະ. ບາດນີ້ກະເອື້ອເຟື້ອການໂກງກິນໃຫ້ກັບພວກປົກຄອງທ້ອງຖິ່ນນຳບ້ານນອກບ້ານນາ ພວກບໍ່ມີທຳ ບໍ່ມີການສຶກສາ ຕ້ອງວ່າບໍ່ມີທຳເນາະ ຄືພວກປ່າໄມ້ນີ້ ພວກປ່າໄມ້ ພວກ ສປກ ຈັ່ງຊີ້ ວ່າແຕ່ເຂົາຂຸດດິນຂຶ້ນ ທຳໃຫ້ຜິວດິນເສຍ ໜ້າດິນເສຍ ແລ່ນເຂົ້າມາ ເອົາມາແລ່ນຈົກເອົາເງິນເຂົາເນາະ ເອົາ 3,000 5,000 ເດີ ບາດນີ້ຫົວໜ້າມັນວ່າຈັ່ງຊີ້ກໍມີເດ້ ເງິນເດືອນເຂົາໜ້ອຍ ຖ້າເຂົາເຮັດຈັ່ງຊັ້ນ ເຂົາຊິເອົາຕົວລອດບໍ່? ບາດພວກບໍ່ໄດ້ທຳງານເດ ມັນຊິເອົາອີ່ຫຍັງ? ເຂົາຄືເອົາຕົວລອດຢູ່. ໂອ້ຍ ລູກເຂົາອີສັນດານແຕກໜານີ້ ນັ້ນແຫຼະ ຟັງໄວ້ເດີ. ປ່າໄມ້ໝ່ອງໃດກໍຊ່າງ ເຫັນເຂົາຂຸດດິນ ຖົມດິນຫຍັງກໍຊ່າງ ຖ້າມັນໄປເອົາເງິນ ຖ່າຍຮູບມັນໄວ້ ແລ້ວກໍລວມຕົວກັນໄປຟ້ອງ ປປຊ ໃນໂຕຈັງຫວັດ ລວມຕົວກັນຫຼາຍໆຄົນ ຢ່າໃຫ້ມັນເອົາປຽບແໝ. ມັນທຳທ່າເວົ້າຄືໆ ໜ້າດິນເສຍ ໄມ່ມີນັ້ນນີ້ ເອົາແຕ່ກົດໝາຍມາເວົ້າ ເອົາກົດໝູ່ນັ້ນໃສ່ແມ່ມຶງໂລດ. ມັນບໍ່ໄດ້ເສຍຫາຍສ່ຳອັນພວກລວຍໆເຮັດດອກ ແມ່ນບໍ່? ພວກໂຮງງານເຜົາເບິ່ມໆ ມັນບໍ່ໄດ້ເສຍຫາຍສ່ຳອັນນີ້ເດ້ ສ່ຳເຜົາຂະຫຍົງຂະຫຍະ ເຜົາອັນທີ່ເຂົາອັນຈູດແນວມື້ນີ້ ມັນເປັນໄຟທຳມະຊາດ. ອັນນັ້ນບໍ່ແມ່ນໄຟທຳມະຊາດ ເຂົ້າໃຈບໍ່ລະ? ໄຟພວກກາກສານພິດນິວເຄລຍຂອງຕົວນັ້ນ ຈັກບໍ່ລະ? ຊັ້ນແລ້ວ ສັງເຄາະນັ້ນນີ້ຂຶ້ນມາ ເກີດກາຍເປັນພິດຢ່າງໃຫຍ່ ຊິ PM ມາແມ່ງ ມັນພາສາຝຸ່ນເນາະ. ຫັ້ນແຫຼະ ພວກປ່າໄມ້ ຖ້າເຫັນພະເຮັດວັດຢູ່ໝ່ອງໃດ ແລ່ນເຂົ້າໄປຫາ ຢາກສະແຕກນຳເຂົາໂລດ. ພວກມີສັດທາມາລວມໂຕກັນໄປຕີນຖັງແມ່ນຢູ່ໃນອັນກົມປ່າໄມ້ ຈູດເຜົາຖິ້ມໂລດນະເນາະ. ກົມປ່າໄມ້ເອົາໄວ້ເຮັດຫຍັງ? ເອົາໄວ້ຖ້າຂາຍໄມ້ຊື່ໆ. ເອົາເປັນຄວາມຈິງເດີ ວ່າຜູ້ໃດວ່າບໍ່ແມ່ນ ຂາຍໄມ້. ຊາວບ້ານບໍ່ໄດ້ເອົາໄປຂາຍໄດ້ຫຼາຍປານນັ້ນເດ້ເນາະ. ລົດຊຸງ ທາງພາກເໜືອກໍແລ່ນເຂົ້າພາກກາງ ພາກນັ້ນກໍວ່າ ທາງພາກອີສານ ແຕ່ລະພາກ ເຮົາເຫັນຢູ່ຊຸໝ່ອງແໝ. ຄັນຮັກຕົ້ນໄມ້ ມຶງຊິຂາຍຫາແມ່ງ ມຶງຊິຕັດໃຫຍ່ປານນັ້ນດອກ. ຕົ້ນໄມ້ເປັນ 100 ປີ 200 ປີກໍມີເນາະ. ຊາວບ້ານເອົາຕົ້ນຈິກຕົ້ນແດງໄປເຮັດເຮືອນແດ່ ໄປຈັບເຂົາ ໃຫ້ເຂົາເສຍຊັບ ເສຍໄຮ່ເສຍນາ ບໍ່ທຳມະດາເດ້ ມັນເອີ້ນເອົາກິນ. ນັ້ນແຫຼະ ອາຊີບຕ່ຳຊາມ ເພາະວ່າຈິດໃຈຕ່ຳຊາມເນາະ. ອາຊີບບໍ່ຕ່ຳຊາມ ແຕ່ວ່າຖ້າຈິດໃຈຕ່ຳຊາມລະ ກໍອາໄສຕຳແໜ່ງໃນອາຊີບນະ. ຫວ່າງວັນທີ 30 ກໍມາເອົາເງິນກູ 3000 ພວກປ່າໄມ້ມາເອົາເງິນອັນນັ້ນ ມາເອົາ ຂົນເຂົາ ດິນກໍເປັນໂສນດ ຕົ້ນໄມ້ກໍຕົ້ນຊາດ ບໍ່ແມ່ນຕົ້ນໄມ້ສະຫງວນຊ້ຳ. ອັນພວກສະຫງວນສູໄວ້ ສະຫງວນໄວ້ຕັດຂາຍເອງເນາະ. ເອີຍ ເວົ້າມາແລ້ວກູຈະໄປປາດຄໍແມ່ງຖິ້ມເບິດ. ໄມ້ສະຫງວນແຫ່ງຊາດເນາະ ສະຫງວນໄວ້ຂາຍເອງ ແມ່ນບໍ່ລະ? ຊິເປັນແມ່ງ ຊິບໍ່ແມ່ນແບບນີ້. ເອົາແມ້ ມຶງກ້າສາບານຕາຍກັບກູບໍ່? ສະຫງວນນັ້ນສະຫງວນໄວ້ຂາຍເອງຕົວະ. ຊາວບ້ານເຂົາບໍ່ໄດ້ເອົາຕົ້ນໃຫຍ່ໄດ້ປານນັ້ນເດ້. ອັນນີ້ສອງສາມຄົນໂອບແໝ ແລ້ວກໍຕັດບັກຍາວບັກ 20-30 ເມັດພຸ້ນເດ້. ກໍເຫັນບໍ່ແທັກຊີແລ້ວນີ້ ແນ່ ປະຕິເສດບໍ່ໄດ້ວ່າເຫັນທຸກຄົນຢູ່ນີ້. ຕຳຫຼວດເຂົາກໍບໍ່ເຫັນວ່າໄປຈັບດອກເນາະ. ຈັບເອົາຕັ້ງແຕ່ລົດທະບຽນອັນນັ້ນຂາດ ນີ້ຂາດ. ພວກນັ້ນແຫຼະຄັກ ມັນເປັນຄືເຂົາເຈົ້າເວົ້າລະ ພວກໂຈນໃນເຄື່ອງແບບ ແລ້ວກໍໂຈນຖືກກົດໝາຍເດ້ພວກນີ້ເນາະ. ຈັກໜ່ອຍມັນກໍເວົ້າ ຈັກໜ່ອຍມັນກໍມາຂໍເງິນກູອີກລະ ບັກຫ່າກໍໄດ້. ນັ້ນແຫຼະ ທີ່ຈິງກົມປ່າໄມ້ບໍ່ໄດ້ລັກຕົ້ນໄມ້ ບໍ່ໄດ້ສະຫງວນ. ຖ້າຈະສະຫງວນຄືສະຫງວນໄວ້ຂາຍເອງ ແມ່ນບໍ່ລະ? ພາກໃຕ້ພາກເໜືອເກືອບເບິດລະ ຕົ້ນໄມ້ກໍດີ. ຖ້າພະເຮົາໄປຖາກໄປຖາງແດ່ ກໍວ່າທຳລາຍຕົ້ນໄມ້. ຕົ້ນຍຸງຕົ້ນຫຍັງສູນັ້ນແຫຼະເຮັດ ແມ່ນບໍ່ລະ? ຕົ້ນຍຸງຕົ້ນຍາງ ຕົ້ນອີ່ຫຍັງທີ່ສະຫງວນ ຄືສະຫງວນໄວ້ຂາຍເອງ. ຖ້າມີຈິງໃຫ້ກູຕາຍ ຖ້າມັນຈິງໃຫ້ສູຕາຍທັງໝົດເນາະ. ນັ້ນແຫຼະ ເວົ້າມາແລ້ວສູນຂຶ້ນແລ້ວບັດນີ້. ໄປຈັບໄມ້ວັດນັ້ນ ໄປຈັບໄມ້ວັດນີ້ ຄໍລໍແຄແລ ພວກໄຮ້ຄຸນນະທຳໃນບ້ານໃນເມືອງນັ້ນ ໄປຫາຄູ່ເອົາເງິນນຳຫັ້ນ ຄູ່ເງິນໝ່ອງນີ້ເນາະ. ເຫັນເຂົາດຸດປ່າດຸດນັ້ນດຸດນີ້ ເຂົາຊິທຳມາຫາກິນເຂົາໂດຍສຸດຈະລິດ ເຂົາບໍ່ໄດ້ຂົ່ມເຫງໃຜເດ້. ສູຫັ້ນເປັນຜູ້ໄປຂົ່ມເຫງ ທຳທ່າໄປເຄຍເດີວ່າຊັ້ນ ມາເຄຍກັບກູນີ້ ດຽວກູຊິເຄຍໃຫ້ເນາະ. ນັ້ນລະ ເວົ້າບໍ່ໄດ້ຢ້ານເດ້. ນັ້ນລະ ເວົ້າມາແລ້ວສູນ. ອາຊີບ ທຸກອາຊີບ ຖ້າຈິດໃຈຂອງຄົນບໍ່ມີສິນ ບໍ່ມີທຳ ບໍ່ມີຄຸນນະທຳ ບໍ່ເຂົ້າໃຈອີ່ຫຍັງແລ້ວ ກໍເລີຍອາໄສຕຳແໜ່ງໜ້າທີ່ການງານໃນອາຊີບ. ອາຊີບນັ້ນເປັນແຄ່ເຄື່ອງລ້ຽງຊີບຊື່ໆເດ້. ຄືອາຊີບກົມປ່າໄມ້ນະ ພວກມຶງທັງໝົດນະ ໄມ່ລັກປ່າໄມ້ ໄມ່ລັກຕົ້ນໄມ້ ຖ້າມຶງລັກ ມຶງສະຫງວນຈິງ ພວກມຶງໄມ່ຂາຍ ໄມ່ຂາຍສັກຕົ້ນດຽວ ບໍ່ໄປເຈາະພູເຂົາ ບໍ່ໄປຂາຍສຳປະທານຫີນແຮ່ຕ່າງໆ. ແມ່ນບໍ່ລະ? ສູຕ້ອງຫວງແຫນຕໍ່ສູ້ເໜືອຊີວິດ ແມ່ນບໍ່ລະ? ຊັ້ນຕົວະ. ອັນນີ້ເຂົາເອົາເຍາະເອົາແຍະ ຫ້າມເຜົາຖ່ານ ຫ້າມຕັດໄມ້ ຈັ່ງຊັ້ນຈັ່ງຊີ້. ສູຄືບໍ່ຕັດໄມ້ເຂົາຊັ້ນ? ສູຄືບໍ່ເອົາຖ່ານໄມ້ເຂົາຊັ້ນ? ສູຂາຍແພງແມ່ນຫຍັງ? ອັນໂຮງງານຜະລິດແກັດຫຸງຕົ້ມຕ່າງໆນັ້ນຕົວະ ແມ່ນບໍ່ຊັ້ນ? ຄືບໍ່ໄມ້ເຂົາຊັ້ນ? ແກັດຕ່າງໆມັນຍ່າງໄດ້ຢູ່ບໍ່? ຖ້າເຂົາບໍ່ໃສ່ຖ່ານ ໂອ້ຍ ລູກເຂົາອີຫ່າ. ນັ້ນແຫຼະ ລວມໂຕກັນຕົວະ ຖ້າໝູ່ໃດຖືກລັງແກເດີ ບໍ່ວ່າຊິເປັນປ່າໄມ້ກໍລໍຄະແຫຼ ນີ້ ສັດເລີຍ ລວມຕົວກັນ ຜູ້ໃດໄປເອົາເງິນຖ່າຍຮູບມັນໄວ້ ແຕ່ເຂົ້າໄປຟ້ອງ ປປຊ ຟ້ອງໃນຈັງຫວັດນັ້ນ ບໍ່ຊັ້ນກໍຕີນຕືບມັນໝ່ອງຫັ້ນໂລດ ມັນບຸກລຸກຄືກັນນັ້ນແຫຼະ. ເຂົາບໍ່ຍຶດຄືນດອກ ສປກ ນສ 3 ໂສນດສະເໜດ ເຂົາບໍ່ຍຶດຄືນດອກ. ມີແຕ່ຄຳເວົ້າພະນັກງານ ອາໄສພວກນັ້ນນະ ເປັນຊ່ອງໂຫວ່ຊ່ອງວ່າງໃຫ້ຫາກິນ ຕີນທັງເລີຍ ຈັກວ່າລະ. ລວມຕົວກັນໄປບຸກຮອດເຮືອນມັນພຸ້ນ ບໍ່ຊັ້ນກໍບຸກເຂົ້າໄປໃນສຳນັກງານມັນຫັ້ນ. ຕຳຫຼວດບັກໃດອີໃດກໍຕົບປາກແມ່ງໂລດ ຖ້າມັນບໍ່ດີ ປາດຫູມັນເລີຍ. ຈັ່ງຊັ້ນແຫຼ້ວ ເວົ້າມາແລ້ວສູນເດ້ກູນີ້. ກໍເຮົາໄປທາງໃດພໍ້ແຕ່ແນວໝູ່ນີ້ນະ ຊິເຫັນບັກດີນີ້ບໍ່ມີຈັກຄົນເດ້ ແມ່ນບໍ່ລະ? ມີແຕ່ບັກຊົ່ວເບິດເອົາໂລດ. ເຫັນບໍ່? ປີກາຍມັນມາ ຍຸກຍາງຍຸກຍາງກັນມາກັນເບິດຈັງຫວັດເອົາໂລດ. ຈັ່ງຊີ້ແຫຼ້ວ ເອົາຕາຍເຂົ້າແລກເດ້ເຮົາ ເຮົາບໍ່ໄດ້ມີຫຍັງເນາະ. ສ່ວນເຂົາຍັງມີຜົວມີເມຍມີລູກເດ້ ຍັງມີວ່າລູກບໍ່ທັນໄດ້ຖານະແໜ້ນໜາໝັ້ນຄົງວ່າ ກູບໍ່ໄດ້ມີຫຍັງເດ້. ພະໄປທຸດົງກໍເກັບເງິນ ໂອ້ຍ ລູກເຂົາອີແຕດໝາເອີຍ. ອັນຢູ່ອັນພູອັນນັ້ນນະ ຫຍັງກໍລືມແລ້ວນີ້ ພູລັງການັ້ນ ຫຼວງປູ່ວັງ ທິຕະສາໂລ ຫຼວງປູ່ເສົາ ຫຼວງປູ່ໝັ້ນ ເພິ່ນໄປຈຳພັນສາ ຫຼວງປູ່ວັງ ນັ້ນນີ້ ເພິ່ນພາກັນເຮັດເຈດີຂຶ້ນ ເອົາໄປເກັບເປັນສະຖານທີ່ທ່ອງທ່ຽວ. ບາດພະເຮົາຂຶ້ນໄປເກັບເງິນ 30 ບາດ. ບາງຄົນນະແສ້ຕີພະເນນເຮົາຊ້ຳຕົວະ. ໂອ້ຍ ບາດນີ້ພົກປືນໂລດ ຢູ່ໃນປ່າດອກ ຍິງແມ່ງເລີຍ ກູປ້ອງກັນຕົວ. ຊັ້ນແຫຼະ ມາໂລດກັບກູຕໍ່ໄປນີ້ ກູຂ້າແມ່ງເບິດ. ເພາະວ່າຫຍັງ? ເພາະຄວາມເມດຕາ. ຖ້າປ່ອຍມຶງໄວ້ນານໆ ມຶງຈະໄປລັງແກຄົນອື່ນຕໍ່ໄປເນາະ. ກູເມດຕາມຶງເດ້ ກູບໍ່ຢາກໃຫ້ມຶງລະບາບໄປຫຼາຍກວ່ານັ້ນ ກູກໍເລີຍຕ້ອງເຮັດ ເປັນຊັ້ນຕົວະ. ນີ້ ມື້ວານຄືເວົ້າຢູ່ເດີນີ້ ພຸດທະເຈົ້າໃຊ້ຈັກເພັດໄປປາບວິສອນຂອງພະຍາຊົມພູປະທີເປ ຮູ້ຈັກວ່າລະ? ມີກວ່ານັ້ນອີກເດີ ບໍ່ເວົ້າຊື່ໆ. ພວກອັນມະຫາໂຈນທັງຫຼາຍທີ່ບອກພະເຈົ້າປັດເສນໄປປາບ ເຫັນບໍ່ລະ? ເພິ່ນກໍບໍ່ໄດ້ວ່າໃຫ້ຂ້າເດ້ລະ ແຕ່ເພິ່ນບອກອັນຕະລາຍຕໍ່ໄປໃນພາຍພາກໜ້າຈະເປັນແບບນີ້ແບບນີ້ ແມ່ນບໍ່ລະ? ວ້າຍ ສັນຕະຕິອາມາດກໍມ້ຽນເອົາແສນກວ່າຕາຍເບິດຕົວະ. ສັນຕະຕິອາມາດຜູ້ໄປຂ້າເຂົາກໍບັນລຸອະລະຫັນເສີຍແມເນາະ. ກູກໍຊິບໍ່ເຮັດໄດ້ຢູ່ບໍ່ວະ ເນາະ ຕາສິນ. ນັ້ນແຫຼະ ເກາະດີໆ ຫ້ອຍດີໆເດີ ປາກສ້າງເຈົ້າ ຫຼຸມເລິກເດ້ ນະລົກຊັ້ນ 18 ມັນມີຢູ່ແປດໜຶ່ງເດ້ ແຕ່ວ່າເຈົ້າໄປຊັ້ນ 18. ເຮົາກໍແຈກແຈງຄວາມລະອຽດ ໃຫ້ຄວາມຮູ້ກັບທຸກໆຄົນທີ່ຟັງ ໃຫ້ຄວາມຮູ້ປ້ອງກັນຕົນເອງ ບໍ່ໄດ້ເອົາແພ້ ບໍ່ໄດ້ເອົາຊະນະ ແຕ່ວ່າບອກໃຫ້ວິທີປ້ອງກັນຕົນເອງ. ແຕ່ປ່າໄມ້ ສປກ ຫຼືທີ່ດິນໃດກໍຊ່າງທີ່ມີຄວາມຄົດໂກງ ຖ່າຍຮູບມັນໄວ້ ບໍ່ຖ່າຍກໍຈົດຊື່ໄວ້ ແລ້ວກໍລວມຕົວກັນເຂົ້າໄປຟ້ອງ ປປຊ. ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ເພາະວ່າພວກເຮົາມາເຈີແຕ່ແນວໝູ່ນີ້ໂພດ. ຕຳຫຼວດຄືກັນ ໄປທາງໃດກໍຊ່າງ ພວກກູອອກມາໃໝ່ໆ ກໍຍັງວ່າທັດສະນີຍະພາບໃນການມອງເຫັນ ຊິໄປເສຍຢູ່ໂຮງພັກ ຫຼືຊິເສຍຢູ່ນີ້? ຖ້າເສຍຢູ່ນີ້ 200 ຖ້າໄປຢູ່ພຸ້ນອາດຊິເອົາໃບສັ່ງແມ. ເອົາເປັນຄວາມຈິງ ບໍ່ໄດ້ກໍພໍ້ ມັນເຄີຍຖືກປັບບໍ່ແທັກຊີ? ຈັ່ງຊັ້ນແຫຼະ ທຸກໆຄົນຢູ່ໃນນີ້ແຫຼະ. ມັນມີຫຼາຍກວ່ານັ້ນອີກ ເຂົາໂຍນໄປນຳຖະໜົນຫົນທາງ ໄລ່ຄຸບເອົາຢູ່ວ່າຊັ້ນ ເງິນ 20 ບາດ. ຊິເວົ້າເລື່ອງຕຳຫຼວດເນາະ ຈັ່ງຊັ້ນແຫຼະ. ຕົນແລເປັນທີ່ເພິ່ງຂອງຕົນເດີ ໃຜກໍດີ. ຕອນນີ້ເຮົາຊິໄປເພິ່ງພວກຈັ່ງຊີ້ບໍ່ໄດ້ເດ້. ປົກປ້ອງຕົນເອງ ເພິ່ງຕົນເອງ ເພິ່ງບໍ່ໄດ້ ເພາະວ່າໄປອາໄສທີ່ເປັນທີ່ເພິ່ງກັບເຂົານີ້ ໃຫ້ເຂົາເປັນທີ່ເພິ່ງ ເຂົາຊິຫາວິທີເຈາະກິນເຮົາຢ່າງດຽວ ຈິງໆ. ພວກພໍ່ໃຫຍ່ນັ້ນ ລາວອາຍຸຫຼາຍກວ່າຕົວະ ລາວຊິພໍ້ເຂົາລັງແກຂົ່ມເຫງມາຕະຫຼອດເນາະ. ຈັ່ງຊັ້ນແລ້ວ ແມ່ນວ່າພວກນີ້ມາສູນໆເດ້. ຈັ່ງຊັ້ນແຫຼະ ຜູ້ໃດບໍ່ມີຄວາມເປັນທຳເດີ ລວມໂຕກັນຟ້ອງ ເອົາມັນປັ່ນປ່ວນ. ແຕ່ພວກເຂົາເອງກໍຍັງນຳກັນເອງຢູ່ແມເນາະ. ປານນັ້ນວ່າເປັນຜູ້ຮັກສາກົດໝາຍ ໂອ້ຍ ກວ່າໝາອີກພວກນີ້ ບໍ່ຊັ້ນຊິວ່າເລວກວ່າໝາອີກ. ຮັ່ງມີຕຳແໜ່ງສູງ ຮັ່ງຮຽນສູງ ຮັ່ງໂກງໄດ້ສູງ ໄດ້ໃຫຍ່ ໄດ້ກວ້າງພ້ອມເນາະ. ທັງຄົດໂກງພາສີປະຊາຊົນຢູ່ນີ້ເຍອະມາກເລີຍ. ແຕ່ວ່າພວກເຮົາເລັກໆນ້ອຍໆ ເຮົາກໍແຄ່ເອົາຕົວລອດກໍພໍ. ປ່າໄມ້ມາ ຖ້າມັນຖາມຄວາມຕ້ອງການ ເຮົາມີຄວາມຖືກຕ້ອງຕາມເອກະສານ ຢ່າຢ້ານ. ຖືກກໍຖືກກະທາງແມ່ມຶງ ຮູ້ຈັກບໍ່ລະ? ພວກເຮົາມັນແຄ່ຫາຢູ່ຫາກິນເລັກໆນ້ອຍໆໜຶ່ງ ລວມຕົວກັນໄປ ໄປຕີມັນເລີຍຢູ່ໃນອັນທີ່ທຳງານມັນນະ. ຖ້າເຂົາຖືກ ເຂົາໄດ້ຍ້າຍ, ຖ້າເຂົາຜິດ ເຂົາໄດ້ອອກ. ແລ້ວເຮັດເຖິງທີ່ສຸດເລີຍ ຄົນພວກນີ້ ຢ່າໄວ້ມັນ ພວກຫາລັງແກຄົນນີ້ເນາະ. ນັ້ນແຫຼະ ມາເອົາເງິນກູ 3000 ເວີຍ. ບໍ່ແມ່ນເຮົາເອົາມັນນັ້ນດອກ. ບໍ່ກ້າມາເອົານຳເຮົາດອກ. ເອົານຳຜູ້ອື່ນພຸ້ນ. ຈັກຊິບັກໃດແຫຼະ ຮູ້ຈັກຊື່ຢູ່ ເຂົາບໍ່ບອກເນາະ. ເຂົາບໍ່ເປັນພະຍານໃຫ້ ບໍ່ຊັ້ນລຸຍແມ່ງເລີຍກຸ່ມປ່າໄມ້. ເຂົາບອກວ່າປ່າໄມ້ ຈັກວ່າລະ ມາເອົາ. ເຂົາຂົນດິນ ແຕ່ວ່າປ່າໄມ້ມາເອົາແມ. ດິນກໍດິນນາສະໂໜດ. ເລື່ອຍໄມ້ກໍໄມ້ທີ່ເປັນອັນ ບໍ່ແມ່ນໄມ້ສະຫງວນ ແມ່ນບໍ່ລະ? ໄມ້ສະຫງວນນັ້ນເອົາໄວ້ແຕ່ໃຫ້ພວກກົມປ່າໄມ້ຂາຍເອງເນາະ. ຊິເປັນຕົ້ນຍົງຕົ້ນຍາງ ພວກເຂົານັ້ນແຫຼະຂາຍ ຖືກກົດໝາຍ. ນັ້ນແຫຼະ ຈັ່ງຊັ້ນ ຫາໄລ່ຫາກວາດຕ້ອນ ໄລ່ພະອອກຈາກປ່າ. ໂອ້ຍ ຈັ່ງຊັ້ນແຫຼະ ບາດຂາຍເອົາເອງຄືບໍ່ວ່າ ຄືບໍ່ຈັບແດ່ເນາະ. ນັ້ນແຫຼະ ເຜົາຕໍຊາງຟາງຄາວ ເຟືອງ ບ້ານເຮົາເອີ້ນເຟືອງ ເຂົາເອີ້ນຟາງ. ຊາງຄາວມື້ນີ້ ເຜົາໃບອ້ອຍ ປ່າອ້ອຍມື້ນີ້. ຊິໄປປັບໄປຈັບເຂົາ ຄືບໍ່ໄປເຮັດໃຫ້ເຂົາຊັ້ນ? ສູກໍໄປລິໃບອອກເຂົາຕົວະ ສູບໍ່ຢາກໃຫ້ເຂົາເຜົາເນາະ. ໂອ້ຍ ຈັບປັບເຂົານາ. ຖ້າເຂົາໄປເດີພວກ ພໍດີລະ ສູມາແລ້ວຈັດການໃຫ້ກູແດ່ເດີ ອັນພວກອັນ ເຂົ້າໃຈວ່າແທັກຊີ ມຶງເຂົ້າໃຈບໍ່ນີ້? ໂອ້ຍ ວ່າຊິເຜົາພໍດີ ແຕ່ວ່າຢ້ານຜິດກົດໝາຍ ພວກເຈົ້າມາແລ້ວກໍຈັດການໃຫ້ແດ່ເນາະ ແທັກຊີ. ເອົາ ເຮັດໂລດ ເຮັດເອົາເອງລະເດີນາ. ແຕ່ວ່າໂຮງງານສານພິດເຍອະແຍະມາກມາຍ ເຕັມໄປເບິດ ບໍ່ກ້າໄປຈັບ. ໄດ້ແຕ່ໂຍກກັນໄປໂຍກກັນມາ ທຳທ່າ ແລ້ວກໍແລ້ວໄປ. ເຂົາຍັດເງິນໃຫ້ ນັ້ນ ເຫັນບໍ່ລະ? ເອົາຫູໄປເຂົ້າຄາຣາໂອເກະ. ບໍ່ໄດ້ວ່າດີເດ້ ບໍ່ແມ່ນເອົາຫູໄປນາ ເອົາຕາໄປໄລ່ ຄືຊາວບ້ານຊາວໄຮ່ຊາວນາເຮົາເດ້. ພຸ້ນໄປທ່ຽວເມືອງນອກເນາະ ເພື່ອເງິນໂກງກິນພາສີ ນັ້ນແຫຼະ. ທີ່ບອກນີ້ຄືໃຫ້ທຸກຄົນລວມໂຕກັນ ເຮົາຊິໄປເພິ່ງພາອາໄສສ່ວນຂອງຂ້າລາຊະການບໍ່ໄດ້ແລ້ວ, ລັດຖະບານກໍບໍ່ໄດ້, ຕຳຫຼວດກໍບໍ່ໄດ້. ເຮົາເພິ່ງໄດ້ແຕ່ທະຫານ, ທະຫານເຂົາຮັກສາແຜ່ນດິນໄວ້ໃຫ້ເຮົາ, ເພາະວ່າທະຫານກໍຄືລູກຫຼານຂອງພວກເຮົາທຸກຄົນຢູ່ແລ້ວ, ບໍ່ໄດ້ມີອີ່ຫຍັງໃຫຍ່ຂະໜາດນັ້ນ, ເຂົ້າໃຈບໍ່ລະ? ນັ້ນແຫຼະ. ພະເຈົ້າແຜ່ນດິນ, ທະຫານ ກັບພະ ທີ່ເພິ່ງໄດ້. ພະຈິງໆເດ້, ບໍ່ແມ່ນພະຫຼອກ, ບໍ່ແມ່ນພະປອມ, ບໍ່ແມ່ນປອມເປັນພະເນາະ. ນັ້ນແຫຼະທີ່ເພິ່ງໄດ້. ພວກນັ້ນມັນບໍ່ໄປລົບໄປສູ້ໃຜເດ້. ເອົາຈິງໆເດ້ລະ, ເບິ່ງຕິລະ, ທະຫານກັບລູກຫຼານປະຊາຊົນຄົນຊົບປໍທຳມະດານີ້ແຫຼະໄປລົບກໍດີ. ປະຊາຊົນຄົນຍາກຄົນຈົນນຳກັນນີ້ແຫຼະ ສົ່ງເສີມສະໜັບສະໜູນເຊິ່ງກັນແລະກັນເນາະ ກັບພະນະ ແມ່ນບໍ່ຊັ້ນ? ຊາດໝາຍເຖິງທຸກຄົນພາຍໃນຊາດ ແລະ ແຜ່ນດິນນີ້ແຫຼະ. ສາສະໜາກັບພະນີ້ເດ້ ພະມະຫາກະສັດເປັນທີ່ເພິ່ງຂອງປະຊາຊົນໄດ້ ມີເທົ່ານີ້ໜຶ່ງເດ້. ສ່ວນລັດຖະບານບໍ່ແມ່ນ ສ່ວນຂ້າລາຊະການກໍບໍ່ແມ່ນອີກເດ້. ຄຳວ່າທະຫານພວກນັ້ນເຂົາບໍ່ແມ່ນຂ້າລາຊະການເດ້ ແມ່ນບໍ່ຊັ້ນ? ປາກຂຶ້ນບັກໃດກໍເອົາເລີຍ ເຕັມເກີບ ແນ່ ມີແຕ່ລູກຫຼານບ້ານເຮົາເດ້ລະເນາະ. ແມ່ນບໍ່ແທັກຊີວ່າ ແລ້ວ ກົມປ່າໄມ້ກໍບໍ່ເຫັນວ່າຈະໄປຈັບຂະເໝນເນາະ ເຂົາລຸກລ້ຳເຂົ້າມາເທົ່າໃດປີ ເອີຍ ຫຼືວ່າອີຫ່າ ຊັ້ນແລ້ວ ເຂົາລຸກລ້ຳເຂົ້າມາເປັນແຜ່ນດິນ ແຜ່ນດິນ ພວກເກາະກົງ ພວກສີໂສພົນ ເສມລາດ ຄືບໍ່ໄປເອົາຄືນເນາະ ປ່າໄມ້ ແລ້ວ ອອກມາແລ້ວກໍດີ ມີແຕ່ທະຫານລູກຫຼານບ້ານເຮົາຫັ້ນເດ້ ພາກັນໄປລົບເອົາຢູ່ຫັ້ນ ຈັ່ງຊັ້ນ ແລ້ວກໍພະ ຫົວໜ້າພະຢູ່ແຖວນັ້ນຄືຫຼວງພໍ່ເຢືອນ ຫຼວງພໍ່ເຢືອນ. ໂອ້ ແປກປະຫຼາດເດ້ ການສ້າງປະເທດໄທນີ້ ສ້າງມານີ້ມີພະມາຕະຫຼອດເດ້ເນາະ. ສະໄໝພະເຈົ້າຕາກ ແລ້ວກໍສະໄໝອັນພະເຈົ້ານະເລສວນນະ ຫຼວງພໍ່ຫຍັງແດ່ລະ ລືມຊື່ເພິ່ນແລ້ວ ພະມາຕະຫຼອດເດ້. ສະໄໝນີ້ຫຼວງພໍ່ເຢືອນ ຈັ່ງຊັ້ນຕົວະ ພະເຈົ້າຕາກ ຫຼວງພໍ່ທຳມະໂຊດ ແມ່ນບໍ່? ນະເລສວນ ຫຼວງພໍ່ອີ່ຫຍັງເນາະ ລືມຊື່ແລ້ວນີ້ ບໍ່ໄດ້ຈຳຊ່ອຍແດ່. ສົມເດັດພະວັນນະລັດ ວັດສວນແກ້ວ ສົມເດັດພະວັນນະລັດ ຄູ່ຂວັນກັນ ຄູ່ບາລະມີກັນກັບພະນະເລສວນ ສ່ວນພະເຈົ້າຕາກກັບພະຫຍັງກໍລືມລະ ພະທຳມະໂຊດ ເປັນຄູ່ບາລະມີກັນກັບພະເຈົ້າຕາກ ພະທຳມະໂຊດ ຈັ່ງຊັ້ນແລ້ວ ອັນນີ້ຄູ່ອັນ ກັບອັນພົນເອກບຸນສິນ ພາດກາງ ຫຼວງພໍ່ເຢືອນ ເພິ່ນກໍມີຊື່ອັນນັ້ນຢູ່ດອກ ເຮົາບໍ່ມັກແຕ່ຊື່ຈັ່ງຊັ້ນ. ຫຼວງພໍ່ເຢືອນຫຼອດດຳໆດອກ ຂີ້ຮ້າຍ ຂີ້ຮ້າຍດອກ ເຫັນແຕ່ແຂ້ວ ນັ້ນແຫຼະ ມັນກໍຄູ່ກັນມາຈັ່ງຊີ້ເດ້ລະເນາະ. ຊິວ່າຫຍັງໃນຈັກກະວັດຕິສູດ ມີແບບນີ້ມາຕະຫຼອດນະ. ມີພະປັດເຈກເດ້ຄູ່ກັນ ເຂົ້າໃຈບໍ່ລະ ກັບພະເຈົ້າຈັກກະພັດຕະກີ້ກໍດີ ໄຫຼມາເລື້ອຍໆ ນັ້ນແຫຼະ ແລະລາມໄປທົ່ວທີບລະບາດນີ້. ຢາກໃຫ້ຄວາມຮູ້ຄືຄວາມຈິງຂອງທຸກຊີວິດຂອງຄົນ. ສ່ວນປະເທດເຮົານັ້ນ ທີ່ຈິງກະຍາກຈົນຢູ່ ແຕ່ວ່າຊັບສິນອຸດົມສົມບູນເບິດນັ້ນແຫຼະ. ບໍ່ວ່າຊິແຫຼ່ງນ້ຳມັນ ບໍ່ວ່າຊິແທ່ງຄຳ ບໍ່ວ່າຊິແຮ່ບຸນແຟ້ມ ບໍ່ວ່າຊິເປັນຫຼາຍໆຢ່າງນະ ມີເບິດເດ້. ແຕ່ວ່າພວກຄົດໂກງທຸດຈະລິດນັ້ນ ກົດຂົ່ມເຮົາໄວ້ ພວກເຮົາເລີຍບໍ່ມີຂຶ້ນມາ ຜະລິດນ້ຳມັນເອົາເອງ ຊື້ຢ່າງແພງເລີຍ ລິດລະ 30 ກວ່າບາດມັ້ງ 40 ບາດມັ້ງເນາະ ແຕ່ວ່າເສືອກຂາຍຕ່າງປະເທດ 12 ບາດ ຈັ່ງຊີ້ແໝເນາະ. ຊັ້ນແຫຼະ ມັນຈັກມັນເປັນຫີແມງຫຍັງດອກ ຂະໜາດຜະລິດເອົາເອງເດ້. ຊັ້ນແຫຼະ ໃຜຢາກຮູ້ກໍໄປເຕີມເບິ່ງຕິ ຢູ່ເພື່ອນບ້ານເຮົາ ບ້ານພີ່ເມືອງນ້ອງ ສາຍເລືອດດຽວກັນເຮົາ ປະເທດລາວຈັ່ງຊີ້ ເຫັນບໍ່ລະ? ມັນບໍ່ໄດ້ແພງສ່ຳປະເທດໄທເດ້. ມາເລເຊຍມື້ນີ້ເທົ່າໃດ 8 ບາດ ຫຼື 12 ບາດດຽວນີ້. ແຕ່ວ່າປະເທດກູນີ້ ແມ່ງເອີຍ 30 ກວ່າບາດເອົາໂລດ. ແຕ່ວ່າບໍ່ແມ່ນປະເທດກູດອກ ເວົ້າຊື່ໆ ບໍ່ມີກູ ມີແຕ່ມຶງ. ພວກຂ້າລາຊະການໃດໆກໍຊ່າງ ຖ້າລັງແກປະຊາຊົນ ໃຫ້ທຸກຄົນລວມຕົວກັນ ຂຽນລາຍຊື່ແລ້ວເຂົ້າໄປບຸກມັນເລີຍ. ບໍ່ວ່າຊິເປັນຕຳຫຼວດ ບໍ່ວ່າຊິເປັນປ່າໄມ້ ບໍ່ວ່າຊິເປັນໜ່ວຍງານໃດກໍຊ່າງ ຟັງດີໆ ນຳມັນໂລດ. ຖ້າໄດ້ຮັບທີ່ດິນທຳກິນມາແລ້ວ ເຂົາບໍ່ຍຶດຄືນດອກ ບໍ່ມີທາງ ບໍ່ມີສິດຍຶດຄືນກໍແລ້ວກັນ. ຖ້າມາກໍຍິງມັນໂລດ ຈັກບໍ່ລະ ມັນກໍຢ້ານຕາຍ ມັນກໍບໍ່ມາຫັ້ນຕົວະ. ເຮັດຄືຄອມມິວນິດນີ້ເນາະ ຄອມມິວນິດບໍ່ແມ່ນຄົນເລວເດ້ ຄົນເລວຄືຄົນໂກງ ເຂົ້າໃຈບໍ່ລະ? ບອກໃຫ້ ບໍ່ຊັ້ນກໍລວມຕົວກັນໄປຖືບແມ່ງທັງໂຕະມັນພຸ້ນ. ຕີປາກແມ່ງໂລດ. ເຮົາບໍ່ແມ່ນຄົນນີ້ເດ້ ເຮົາເປັນຄົນກາລະສິນເນາະ ຕາສິນ. ເຂົາປາດຫູມັນໂລດເດ້ ສາລະວັດກໍເລີຍ ຜູ້ວ່າເຂົາກໍຕີປາກມັນໂລດເດ້ ໄຫ້ວືໆ. ມັອບມັນສັບປະຫຼັງ ເຂົາກໍຟາດກົກຫູມັນໂລດ ຫົວມັນແຕກພຸ້ນເດ້ ບໍ່ທຳມະດາເດ້. ນັ້ນແຫຼະ ໃຫ້ຄວາມຮູ້ຄົນພວກນີ້ນຳແດ່ ຢ່າຢ້ານຫຼາຍ ຕາຍຄືເກົ່ານັ້ນແຫຼະ ແຕ່ວ່າຕາຍເພື່ອໃຫ້ຜູ້ອື່ນຢູ່ສຸກສະບາຍ ມັນດີເດ້. ໃຫ້ຜູ້ອື່ນມີຄວາມຮູ້ ໃຫ້ຜູ້ອື່ນມີທາງ ໃຫ້ຜູ້ອື່ນຮູ້ຈັກວິທີແກ້ໄຂບັນຫາ ແລະ ທາງອອກໄດ້ ບໍ່ເປັນຫຍັງ. ແມ່ນບໍ່ເຮັດຫຍັງກໍຕາຍຢູ່ຄືເກົ່າແມ່ນເນາະ. ນັ້ນແຫຼະ ຈັ່ງວ່າເຮັດໂລດ ທຳຄວາມດີ. ຄຳວ່າກົດໝາຍ ຕ້ອງມີຄົນເສຍຊີວິດ ແລະ ຊັບສິນ ຄືຕ້ອງມີຜູ້ອື່ນເດືອດຮ້ອນ ຈຶ່ງຈະຮຽກວ່າຜິດກົດໝາຍ. ຖ້າຕາມກົດໝາຍຈິງໆ ກໍຕ້ອງເປັນແບບນັ້ນ. ຢູ່ຊື່ໆ ເອົາແຕ່ກົດໝາຍມາຂູ່ຫຼາຍ ເອົາຄວາມຕາຍມາຂູ່ມັນຄືນເຮົາເນາະ. ຈິງໆ ຕາມກົດໝາຍກໍຕ້ອງມີຜູ້ເດືອດຮ້ອນ ແມ່ນບໍ່? ເສຍຊີວິດ ແລະ ຊັບສິນເດ້ ຈັ່ງຊິຜິດກົດໝາຍໄດ້. ແຕ່ນີ້ຜິດກົດໝາຍໜ້າດິນ ມຶງເດືອດຮ້ອນບໍ່? ແມ່ນບໍ່ລະ? ໂອ້ຍ ເວົ້າມັນແລ້ວໄປຕີແມ່ໂລດນະ ມື້ອື່ນນີ້ເນາະ ເຜົາຖິ້ມໂລດ. ເລີ່ມມາອີກແລ້ວນະ ເຕືອນໄວ້ ເລີ່ມມາອີກແລ້ວ. ບາດນີ້ຕີແມ່ນນຳເຮືອນໂລດ ບັກໃດເປັນຜູ້ນຳເຂົ້າມາກໍເລີຍເນາະ. ນີ້ບອກໃຫ້ທຸກຄົນຮູ້ຈັກວິທີແກ້ໄຂບັນຫາ ຫຼື ເອົາທາງອອກໃຫ້ຕົວເອງ. ເຮົາສ້າງມາຫຼາຍວັດແລ້ວເດ້ ບໍ່ແມ່ນວັດນີ້ເດ້ ບໍ່ແມ່ນແຄ່ນີ້ເດ້. ຈັກວ່າລະ ຈັບໄມ້ເຮົາໄປ ເທິງຕຳຫຼວດ ເທິງປ່າໄມ້ ເຮົາເຂົ້າໄປຕີເອົາເລີຍ ຄົນ 50 ຄົນ ຕີແມ່ງເລີຍໂຮງພັກ ຕີເບິດໂຮງພັກ. ປ່າໄມ້ເຮົາກໍຕີ ແລ້ວໄປຂົນໄມ້ ແລ້ວກໍລຽງໄວ້ໃຫ້ກູຄືເກົ່າ ຖ້າບໍ່ຄືເກົ່າ ມຶງເນົ່າແນ່. ກໍເຮັດຢູ່ເດ້ລະເນາະ ສູດແຜນເດີມໄດ້ເໝືອນເດີມເນາະ. ຊັ້ນແລ້ວ ເພາະວ່າອາໄສນັກກົດໝາຍນັ້ນເຂົ້າຂ້າງກັນເບິດ ບໍ່ເຮັດຫຍັງໃຫ້ເຮົາດອກ. ຮັບໄວ້ພິຈາລະນາ ລຳທ່າວ່າ ໄດ້ແຈ້ງໄປແລ້ວນະ ໄດ້ເຕືອນໄປແລ້ວນະ. ເຕືອນແມ່ມຶງບໍ ມຶງວ່າກູບໍ່ເຄີຍເປັນບໍ ພາສາຊັ້ນ ສ່ຳນັ້ນ ກູບັກໃຫຍ່ຄືກັນນັ້ນແຫຼະເນາະ. ມັນເລີຍສູນ ເລີຍບອກໃຫ້ທຸກຄົນຫາວິທີຮັກສາຕົວເອງ ປົກປ້ອງຕົນເອງ. ທຳມະພຸດທະເຈົ້າ ຕົນແລເປັນທີ່ເພິ່ງຂອງຕົນ ເປັນສັດຈະ ເປັນທຳອະມະຕະ ເປັນສິ່ງທີ່ບໍ່ຕາຍພ້ອມເດີ ນະ ທີ່ບອກນີ້ ແຕ່ລະຄົນນີ້ຢ່າຢ້ານ. ເຮົາຕາຍຜູ້ໜຶ່ງ ແຕ່ວ່າມີຄົນທີ່ເໝືອນເຮົານັ້ນແຍກພາກ ຂຶ້ນມາອີກຈັກເປັນໝື່ນເປັນແສນເປັນລ້ານ ແຮ່ງດີຕົວະເນາະ. ເໝືອນພະພຸດທະເຈົ້ານັ້ນ ພຸດທະເຈົ້າເຮົາພະອົງດຽວນັ້ນ ຕາຍແລ້ວນັບປະມານບໍ່ໄດ້ເລີຍ ຄົນທີ່ເປັນພຸດທະ ແລະ ອະນຸພຸດທະແບບພະພຸດທະເຈົ້າ ແມ່ນບໍ່ຊັ້ນ? ພຸດທະມີສາມເນາະ ຈັກວ່າລະ ພະພຸດທະເຈົ້າເປັນເນຕິແບບຢ່າງ ພຸດທະສອງກໍຄືຫຍັງ? ປັດເຈກະພຸດທະ ພຸດທະສາມຄືຫຍັງ? ອະນຸພຸດທະ ເຂົ້າໃຈບໍ່ລະ? ນີ້ເຮົາກໍໄດ້ສ່ວນໜຶ່ງໃນແຂນຂາ ອະໄວຍະວະ ຫຼື ເສັ້ນຂົນເສັ້ນແຂນເພິ່ນກໍຍັງດີເດ້ ເສັ້ນເລືອດເພິ່ນຈັກເລັກຈັກນ້ອຍກໍຍັງດີເດ້. ເອົ້າ ກໍອະນຸພຸດທະເດ້ຊັ້ນເນາະ. ນັ້ນແຫຼະ ເອົາ ສະມາທານ.